ໄລ່. ປະຕິບັດທຳເນາະ ລວບລວມທັງເບິດຄືການປ່ອຍວາງ ເປັນຜູ້ໝົດອາສະວະ ໄມ່ມີອາລົມອັນໃດທີ່ເຂົ້າໄປຂ້ອງຢູ່ ບໍ່ຂ້ອງກ່ຽວກັບວັດຖຸສິ່ງຂອງໃດ ບຸກຄົນໃດ ສັດໃດ. ໃຜຊິປະຕິບັດເກັ່ງ ຮູ້ເຫັນພຽງໃດກໍຊ່າງ ໂຕດຽວກັນ ອາສະວະ ຄືຕ້ອງລະອາສະວະໂຕດຽວເທົ່ານັ້ນ ບໍ່ມີຄວາມຍິນດີພໍໃຈໃນບຸກຄົນ ສັດ ສິ່ງຂອງໃດໆອີກແລ້ວ ອາລົມເກີດບໍ່ໄດ້ ນັ້ນລະເອີ້ນລວບລວມໂຕດຽວເລີຍ ຄືອາສະວະເທົ່ານັ້ນ. ເປັນຜູ້ມີຈິດໄມ່ຂ້ອງກ່ຽວ ບໍ່ຂ້ອງກ່ຽວຄືບໍ່ມີອາລົມ ຈິດໄມ່ມີທີ່ຕັ້ງ ກໍສະແດງວ່າບໍ່ມີໝ່ອງເກີດ ຮຽກວ່າ ປະຫວັດຂອງ ຄືຢ່າງນັ້ນ ພະວັງຄີສະ ວັງຄີສະເຖລະ ແຕ່ກີ້ເພິ່ນມີມົນເຄາະກະດູກ ມົນເຄາະກະດູກ ມັນເປັນເກີດໃນຕະກູນພາມ ແລ້ວກໍເປັນຜູ້ສຳເລັດຫຍັງລະ ມົນເຄາະກະດູກນັ້ນແຫຼະ ເຄາະກະດູກ ບໍ່ວ່າກະດູກສັດ ແກະໂຕນີ້ຕາຍແລ້ວໄປເກີດໃຫນ ເຄາະປອກ ໄປແຄ່ຈັບເບິ່ງ ປອກໆເບິ່ງນີ້ກໍຮູ້ລະ ສັດໂຕນີ້ຕົກນະລົກແລ້ວ. ແພະ ແກະ ຊ້າງ ມ້າ ວົວ ຄວາຍ ກະຮູ້. ຕໍ່ມາກໍເລີ່ມເຄາະຫົວກະດູກຄົນ ຄົນຜູ້ນີ້ຕາຍແລ້ວໄປເກີດເປັນເປດ ຄົນຜູ້ນີ້ຕາຍແລ້ວໄປເປັນສັດນະລົກ ຄົນຜູ້ນີ້ຕາຍແລ້ວເປັນອະສຸລະກາຍ ຄົນຜູ້ນີ້ເປັນເດຍລະສານມັງ. ຍາກນັກໜາທີ່ຊິຫາຄົນໄປເກີດສະຫວັນ ເຄາະມາເລື້ອຍ ຊື່ສຽງກະຊ່ອນມາເລື້ອຍ ເປັນຄົນທີ່ມີຊື່ສຽງດັງມາເລື້ອຍໆ ຫາທ້າທາຍກັບສຳນັກຕ່າງໆເບິດ ຈົນໃນທີ່ສຸດມື້ໜຶ່ງກະມາໄດ້ຍິນຂ່າວວ່າພະພຸດທະເຈົ້ານີ້ຮູ້ທຸກຢ່າງ ແລ້ວກະສາມາດຕອບຄຳຖາມທີ່ຍາກ ລຶກ ລະອຽດພຽງໃດກໍຊ່າງ ພຸດທະເຈົ້າຕອບໄດ້ເບິດ. ກໍເລີຍຢາກໄປວ່າ ເຖິງກະນັ້ນກໍໄມ່ມີຄວາມຮູ້ດັ່ງເຊັ່ນເຮົາ ມັນມີຄວາມກໍຍິ້ມຍອມໃນຕົວເອງນັ້ນແຫຼະ ຈົນສຸດທ້າຍແລ້ວກໍເຂົ້າມາຫາພະພຸດທະເຈົ້າໄດ້. ພຸດທະເຈົ້າກໍຮູ້ແລ້ວວ່າເພິ່ນນີ້ມາທ້າທາຍ ມາຢາກປະລອງ ຢາກປະລອງວ່າຄວາມຮູ້ພຸດທະເຈົ້າຊິສ່ຳເພິ່ນບໍ່. ທີ່ວ່າມົນເຄາະກະດູກ ແຕ່ເຮົາຊິຍ້ອນຖາມອີກຢ່າງໜຶ່ງ ໃຜເປັນຜູ້ຮັບຮອງໃຫ້ວ່າເຄາະຄົນຜູ້ນີ້ຕາຍເປັນເກີດສັດນະລົກ? ໃຜເປັນຜູ້ຮັບຮອງໃຫ້? ໃຜເປັນຜູ້ເອົາມາໃຫ້ເບິ່ງເນາະ? ນີ້ຄືສາມາດເຮັດໃຫ້ຜູ້ອື່ນຮູ້ເຫັນໄດ້ນຳໄດ້ຢູ່ບໍ່? ແມ່ນບໍ່ລະ? ທີ່ມີຊື່ສຽງໂດ່ງດັງມາເລື້ອຍໆນັ້ນ ເຮົາກະພຽງແຕ່ວ່າຄວາມຄິດເຮົາມັນແຊກຂຶ້ນມາໃນຄຳຖາມ ໃນຄຳຕອບນັ້ນຊື່ໆ. ໃຜເປັນຜູ້ຮັບຮອງໃຫ້? ຄົນຄືເຊື່ອ ພາສາບໍ່ເຫັນເນາະ. ໄປເຄາະຜູ້ນັ້ນ ໄປຕະກູນນັ້ນ ຄົນຕະກູນນັ້ນຕາຍແລ້ວ ເອົາກະດູກມາເຄາະເບິ່ງ ປອກໆ ຈັບເບິ່ງ ພິຈາລະນາ ໃສ່ມະນະສິການ ມົນ ສອງມົນ ໂອ້ ຜູ້ນີ້ໄປຕາຍເປັນເປດຕົວະນີ້. ກໍເລີຍຖາມເພິ່ນວ່າ ໃຜເປັນຜູ້ຮັບຮອງໃຫ້ວ່າເຂົາຕາຍເປັນເປດ? ເອົາພາບນັ້ນມາໃຫ້ເຂົາເບິ່ງໄດ້ຢູ່ບໍ່? ຄົນຄືເຊື່ອເອົານະ. ນີ້ແຫຼະກໍເປັນເຫດອັນໜຶ່ງທີ່ວ່າຢ່າເຊື່ອ ເພາະໄດ້ຍິນໄດ້ຟັງສືບຕໍ່ກັນມາ ເຫັນບໍ່ລະ? ເພາະສິ່ງທີ່ຮູ້ທີ່ເຫັນທີ່ພວກທ່ານເຊື່ອທັງຫຼາຍ ພວກທ່ານນັ້ນຍັງໄມ່ອາດສາມາດພິສູດອະໄລໄດ້ເລີຍ ແຕ່ໄປເຊື່ອເສຍແລ້ວ ເຂົ້າໃຈບໍ່? ນີ້ແຫຼະ ຄຳສອນພຸດທະເຈົ້າຈຶ່ງໃຫ້ທຸກເຮົາທຸກຄົນນະພິສູດເອົາເອງນະ. ຈຶ່ງບອກແຕ່ລະຄົນໄວ້ເດີ ເຮົາບໍ່ຢືນຢັນ ເຮົາບໍ່ຕັດສິນວ່າຜູ້ນັ້ນບັນລຸນັ້ນບັນລຸນີ້ ບໍ່ວ່າ ເວົ້າໄປຊື່ໆນະ. ພູດເຖິງວ່າ ບາດນີ້ ພໍອາດຕະມາເຫັນພະພຸດທະເຈົ້າ ກໍເກີດການຢາກທ້າທາຍກັບພະພຸດທະເຈົ້ານັ້ນແຫຼະ. ພຸດທະເຈົ້າກໍເລີຍບອກໃຫ້ໄປນຳກະດູກຂອງຄົນຕາຍມາ ໃຫ້ເອົາມາຫາຫົວ ໃຫ້ເອົາມາຫາກະດູກຄົນ ກະດູກທີໜຶ່ງ ທີສອງ ທີສາມ ທີສີ່ ແລ້ວກໍກະດູກທີຫ້າ. ກະດູກທີໜຶ່ງ ເພິ່ນທ້າທາຍພະເຈົ້າວ່າ ຂ້າພະເຈົ້າກໍ ໄດ້ຍິນຄຳເລື່ອງລືຂອງພະສາດສະດາຕະຖາຄົດເໝືອນກັນ ວ່າເປັນຜູ້ສາມາດລ່ວງຮູ້ໄດ້ທຸກສິ່ງທຸກຢ່າງ ແຕ່ວ່າຊິລ່ວງຮູ້ເໝືອນດຸດດັ່ງວ່າຂ້າພະເຈົ້ານັ້ນຈະຈິງຫຼືໄມ່ນະ. ອັນນັ້ນຈັ່ງວ່າອັນໜຶ່ງ ບາດນີ້ກໍເລີຍໃຫ້ນຳຫົວກະໂຫຼກມາ ກະດູກມາ ກະດູກທີໜຶ່ງ ເອົາ ໃຫ້ພັງຄີສະໃຫ້ເຄາະ ຈັບເບິ່ງປຶບ ອໍ ຄົນນີ້ໄປເກີດໃນນະລົກ. ເຄາະຜູ້ທີສອງ ອໍ ຄົນນີ້ໄປເປັນເປລດ. ຜູ້ທີສາມ ອໍ ຄົນນີ້ໄປເປັນເດຍລະສານ. ອໍ ຄົນນີ້ໄປເກີດເປັນມະນຸດ. ເປັນເຄາະທີສີ່ແລ້ວແມ່ນບໍ່ລະ? ຜູ້ທີຫ້ານີ້ ເອົາກະດູກພະອະລະຫັນມາຕິ ເຄາະຈັ່ງໃດມັນກໍບໍ່ຂຶ້ນມາໃຫ້ ເຄາະຈັ່ງຊັ້ນເຄາະຈັ່ງຊີ້ມັນກໍບໍ່ຂຶ້ນມາໃຫ້ ຄືບໍ່ຮູ້ຈັກວ່າໝ່ອງໃດໄປເກີດໃສ. ນິບພານມັນວ່າງ ມັນບໍ່ມີໝ່ອງຕັ້ງ ເຂົ້າໃຈບໍ່ລະ? ຈິດບໍ່ມີໝ່ອງຕັ້ງ ຈິດບໍ່ມີໝ່ອງຕິດ ບໍ່ມີອາລົມໄປຂ້ອງກ່ຽວກັບໃດ ຈິດບໍ່ຄິດບໍ່ນຶກບໍ່ຂ້ອງບໍ່ກ່ຽວແລ້ວ ແລ້ວບັດນີ້ວິນຍານຈຶ່ງເກີດຂຶ້ນບໍ່ໄດ້ ໝາຍເຖິງຄວາມຮູ້ສຶກທີ່ຮັບຮູ້ ພົບກໍເກີດບໍ່ໄດ້ ແມ່ນລະ? ຄົນໜຶ່ງໄປເກີດໃນອະວິຊະຄະຕິພົບ ຄົນໜຶ່ງໄປເກີດໃນເປລດ ຄົນໜຶ່ງໄປເກີດໃນອະສຸລະກາຍ ຄົນໜຶ່ງໄປເກີດໃນເດຍລະສານ ຄົນໜຶ່ງໄປເກີດເປັນມະນຸດ ແຕ່ວ່າເຄາະພະອະລະຫັນເຮັດຈັ່ງໃດກໍບໍ່ໄດ້. ພະເຈົ້າກໍຖາມວ່າ ໄງ ວັງຄີສະ ເທີຮູ້ຫຼືຍັງວ່າຄົນນີ້ໄປເກີດທີ່ໄຫນ? ແຕ່ວັງຄີສະກໍນັ່ງອຶ້ງ ເຫື່ອແຕກ ເບິດປະຕິພານໄຫວພິບທີ່ເຄີຍຄຸຍໄວ້ ໂຄສະນາຕົວເອງໄວ້ມາກນັ້ນວ່າ ອັນນີ້ເພິ່ນຍ້ອນຖາມ ທີ່ກະໂຫຼກທັງຫຼາຍທີ່ເທີເຄາະມານັ້ນນະ ຕະຖາຄົດຮູ້ວ່າເທີນະພູດຈິງ ວ່າກະໂຫຼກທີໜຶ່ງ ກະດູກທີໜຶ່ງໄປເກີດເປັນສັດນະລົກ ເພາະເຮົາຕະຖາຄົດກໍສາມາດຕາມຮູ້ຕາມເຫັນໄດ້ດ້ວຍ ແມ່ນບໍ່ລະ? ກະດູກທີສອງໄປເກີດເປັນເປລດ ຕະຖາຄົດກໍຕາມຮູ້ຕາມເຫັນໄດ້ດ້ວຍ. ທີສາມໄປເກີດເດຍລະສານ ຕະຖາຄົດກໍຕາມຮູ້ເຫັນໄດ້ດ້ວຍ. ທີສີ່ໄປເກີດເປັນມະນຸດ ຕະຖາຄົດກໍຮູ້. ທີຫ້ານີ້ ຕະຖາຄົດກໍຮູ້ວ່າໄປທີ່ໄຫນ ແຕ່ວ່າເທີໄມ່ຮູ້. ຖ້າພະພຸດທະເຈົ້າຖາມຍ້ອນຄືນ ໃຄເປັນຄົນຢືນຢັນ ໃຄເປັນຄົນຮັບຮອງ ແລະ ໃນສິ່ງທີ່ເທີຮູ້ນັ້ນ ຕະຖາຄົດຮູ້ໄດ້ ແຕ່ບຸກຄົນຜູ້ອື່ນໄມ່ອາດສາມາດຮູ້ໄດ້. ເທີເອົາອະໄລມາເປັນເຄື່ອງຢືນຢັນໃຫ້ກັບບຸກຄົນທີ່ເຊື່ອເທີ? ນີ້ ຈັ່ງຊັ້ນແຫຼະ. ສ່ວນຕະຖາຄົດຮູ້ໄດ້ ເພາະຕະຖາຄົດສາມາດທຳໃຫ້ຮູ້ໃຫ້ເຫັນໄດ້ ເຫັນບໍ່? ກະດູກທີໜຶ່ງ ເທີຕ້ອງຫຍິບຂຶ້ນມາ ເພິ່ນກໍເຮັດພາບສະຫວັນໃຫ້ເບິ່ງ ເອີຍ ບໍ່ແມ່ນ ເພິ່ນກໍເຮັດພາບນະລົກໃຫ້ເບິ່ງ. ນີ້ ຕະຖາຄົດສາມາດມີເຄື່ອງພິສູດ ແລະ ຢືນຢັນໃຫ້ບຸກຄົນຜູ້ອື່ນຮູ້ໄດ້ດ້ວຍ. ເອົາ ກະດູກທີສອງໄປເປັນເປລດ ເພິ່ນກໍເຮັດພາບເປລດ ພົບເປລດໃຫ້ເບິ່ງ. ເດຍລະສານເພິ່ນກໍເຮັດແບບນັ້ນ ໄປເກີດເປັນໝາ ເພິ່ນກໍເຮັດໃຫ້ເຫັນເບິ່ງໄດ້. ໄປເກີດເປັນຄົນແລ້ວ ບ້ານນັ້ນເມືອງນັ້ນ ເປັນລູກຂອງບຸດຄົນນັ້ນຄົນນັ້ນ ເກີດຕາຍຈາກບ້ານນີ້ໄປສູ່ບ້ານນັ້ນ ເພິ່ນກໍບອກໄດ້. ແຕ່ເທີໄມ່ມີອະໄລທີ່ຈະອອກມາຢືນຢັນ ແລະ ຕັດສິນໄດ້ເລີຍ. ເທີໄມ່ສາມາດທີ່ຈະໃຫ້ຄົນອື່ນຮູ້ໄດ້ເຫັນໄດ້ ເທີຮູ້ໄດ້ສະເພາະຕົວເທີເອງ ແຕ່ຕະຖາຄົດນັ້ນຮູ້ໄດ້. ນັ້ນແຫຼະ ອັນນີ້ຫຍິບຂຶ້ນມາ ຍົກຂຶ້ນມາເພື່ອໃຫ້ພວກເຮົາຢ່າໄປເຊື່ອອີ່ຫຍັງງ່າຍໆ ຈົນກວ່າຕົວເອງຊິພິສູດໄດ້ ເຂົ້າໃຈບໍ່ນີ້? ຄົນຊຸມື້ນີ້ມັນເຊື່ອຄຳປາກເນາະ ເຂົາຊ່າລືວ່າຜູ້ນັ້ນເກັ່ງ ມີຫູທິບ ມີຕາທິບ ຮູ້ວາລະຈິດ ເຂົາເຊື່ອວ່າຜູ້ນັ້ນເຫັນວ່າຜູ້ນັ້ນໄປເກີດຊ່ອຍໄດ້ ຜູ້ນັ້ນໄປຕົກນະລົກ ແລ້ວອາຈານນັ້ນຊ່ອຍໄດ້ເດີ ຊ່ອຍໃຫ້ໄປສະຫວັນກໍໄດ້ ໄປແກ້ນຳເພິ່ນ ນັ້ນແຫຼະ ມັນຈຶ່ງມີຄຳວ່າສະເດາະເຄາະແກ້ກຳ ເຖິງມັນບໍ່ເປັນຂອງເປັນໄປໄດ້ ເປັນໄປບໍ່ໄດ້ເລີຍພວກນີ້. ໃນສຸດທ້າຍແລ້ວກໍ ດ້ວຍຄວາມວ່າ ຄືຍອມແພ້ພຸດທະເຈົ້າ ຍອມຮັບຕາມຄວາມຈິງວ່າແພ້ ຍອມຮັບວ່າບໍ່ອາດສາມາດເປີດເຜີຍສິ່ງເຫຼົ່ານີ້ໄດ້ເໝືອນພະພຸດທະເຈົ້າ. ພຸດທະເຈົ້າເປີດເຜີຍໄດ້ເດ້ ແລ້ວກໍມີເຄື່ອງພິສູດໃຫ້ເບິ່ງພ້ອມ ເປີດເຜີຍໄດ້ວ່າ ນີ້ເພິ່ນເຮັດພາບໃຫ້ເບິ່ງ ເຫັນບໍ່ລະ? ພາບນີ້ ນີ້ເປລດນະ ນີ້ນະລົກນະ ນີ້ເດຍລະສານນະ ນີ້ໄປເກີດເປັນມະນຸດນະ. ແຕ່ວ່າພະນິບພານ ເທີຕ້ອງພິສູດເອົາເອງເດ້ບາດນີ້ ເພິ່ນບໍ່ເຮັດໃຫ້ເບິ່ງ ມັນບໍ່ມີຮູບໃຫ້ເບິ່ງ ເຂົ້າໃຈບໍ່ລະ? ແຕ່ວ່າເພິ່ນກໍຢາກຮູ້ ໂອ້ ຄົນຜູ້ນີ້ມີຄວາມຮູ້ຄວາມສາມາດຍິ່ງກວ່າລາວອີກ ຈຳລາວຕ້ອງຍອມ ຄືໃນຄວາມຄິດເພິ່ນວ່າ ເຮົາຊິຍອມຂໍເປັນລູກສິດ ກໍໄດ້ຂໍບວດພະພຸດທະເຈົ້າ. ສ່ວນນັ້ນ ພະພຸດທະເຈົ້າກໍວ່າ ຖ້າຢາກຮຽນມົນບົດນີ້ໄດ້ ຕ້ອງບວດເທົ່ານັ້ນ ຈຶ່ງຈະສອນໃຫ້. ກໍເລີຍຈຳໃຈບວດລະ. ທີ່ຈິງກໍຄິດໄວ້ໃນໃຈລະ ຈັ່ງໃດກໍຊ່າງ ຖ້າກູໄດ້ສຳເລັດວິຊານີ້ແລ້ວ ກູຊິສຶກອອກໄປຫາເງິນໄດ້ອີກຄືເກົ່ານະ. ທີ່ຈິງຄວາມຄິດນີ້ ພຸດທະເຈົ້າກໍຮູ້ວ່າຄິດວ່າຈັ່ງຊີ້ນະ. ເພິ່ນກໍເລີຍບອກ ເອົາ ນິໂຄຣທະ ເທີຈົ່ງໄປບວດ. ກໍເລີຍບວດໃຫ້. ອຸປັດຊາເພິ່ນຄືພະນິໂຄຣທະນັ້ນແຫຼະ. ບວດໃຫ້ແລ້ວກໍສອນກຳມະຖານໃຫ້ນັ້ນນີ້ຮຽບຮ້ອຍ. ແຕ່ໃນຂະນະທີ່ກັບມາຮຽນນີ້ ເພິ່ນກໍສອນເກສາ ໂລມາ ນະຂາ ທັນຕາ ຕະໂຈ ມັງສັງ ນະຫາຣູ ເອັນ ໃຫ້ດີ. ເພິ່ນໃຫ້ພິຈາລະນາເຊິ່ງອາການ 32 ປີ. ພິຈາລະນາໄປ ພິຈາລະນາໄປ ວ່າໄມ່ໃຊ່ເຮົາ ໄມ່ໃຊ່ເຂົາ ໄມ່ໃຊ່ສັດບຸກຄົນ ໄມ່ໃຊ່ເປັນມະນຸດທັງສີ່ ແຕ່ວ່າລາຄະມັນກໍບໍ່ສິ້ນໄປ. ເດີນທາງໄປ ບາງທີກໍໄປນຳພະພຸດທະເຈົ້າ ໄປບິນທະບາດນຳພະພຸດທະເຈົ້າທາງຫຼັງພຸ້ນນະ. ໄປເຫັນຍິງຜູ້ໜຶ່ງແຕ່ງໂຕງາມ ລາຄະກຳໜັດເກີດເນາະ. ເພາະວ່າເພິ່ນເປັນຄົນທີ່ແບບຍັງເສບກາມຢູ່ ເຫັນບໍ່ລະ? ຍັງມີລາຄະກ້າຢູ່ ພໍໄດ້ເຫັນດຶງປັບເຂົ້າມາ ດຶງປັບເຂົ້າມາ ປຸງແຕ່ງນຶກຄິດໄປແລ້ວ ນຶກຄິດໄປແລ້ວ ຮູບຮ່າງສວຍງາມແບບນັ້ນແບບນີ້ ເຫັນບໍ່? ພໍແຕ່ຄິດນຶກປຸງແຕ່ງປັບ ອາລົມນີ້ເກີດ ສອງມື້ສາມມື້ເຂົ້າໄປສາລະພາບພະພຸດທະເຈົ້າ. ມີວິທີລະລາຄະໃຫ້ບໍ່ນີ້? ອາລົມຂອງຜົມເກີດ ພໍເຫັນຍິງສາວຜູ້ນັ້ນ ສາມມື້ແລ້ວມັນກໍຍັງບໍ່ລືມ ເຫັນບໍ່? ເຫັນບໍ່? ສາມມື້ແລ້ວກໍຍັງບໍ່ລືມ. ອຸປັດຊາກໍໄປແນະນຳໃຫ້ ໃຫ້ພິຈາລະນາໃຫ້ເປັນທາດດິນ ທາດນ້ຳ ທາດລົມ ທາດໄຟ ແຕກສະຫຼາຍ ເປັນອະນິດຈັງ ເປັນທຸກ ເປັນອະນັດຕາ ມັນກໍເຮັດຕາມ ຄ້າຍໆກັບຂົ່ມໄວ້ແດ່ຈັກໜ່ອຍ. ໄປບິນບາດນຳອຸປັດຊາ ໄປເຫັນອີກ ມັກອີກ ຢູ່ຈັ່ງຊີ້ແຫຼະ. ແຕ່ວ່າເພິ່ນກະຫຼາຍເດືອນເຕີບຢູ່ເດ້ ຂະໜາດວ່າຄົນມີຕາທິບເປັນບໍ່ນີ້ ຄົນມີຕາທິບຂະໜາດຮູ້ວ່າຜູ້ນີ້ຕາຍແລ້ວໄປນະລົກ ຄົນນີ້ຕາຍແລ້ວໄປເປັນເປດ ຄົນນີ້ຕາຍແລ້ວໄປເປັນອະສຸລະກາຍ ຕາຍເປັນເດຍລະສານນັ້ນ ຮູ້. ຂະໜາດຮູ້ຂະໜາດນັ້ນ ກໍຍັງບໍ່ອາດສາມາດລະໄດ້ ແຄ່ຮູ້ຕົງນັ້ນ. ແມ່ນອຸປັດຊາກໍສອນໃຫ້ຫຼາຍຢ່າງຄືກັນ ໃຫ້ໄປພິຈາລະນາເຊິ່ງອະສຸພະເປັນທາດທັງສີ່ນັ້ນ ພິຈາລະນາແມ້ກະທັ່ງລົມຫາຍໃຈ. ແຕ່ວ່າພາບທີ່ມັນຈຳຕິດຕາ ອີກຢ່າງໜຶ່ງ ຕາມທຳມະດາເພິ່ນກໍມັກໄປທ່ຽວໂສເພນີຢູ່ແລ້ວ ຈັກບໍ່ລະ? ຄົນທີ່ມີມົນອັງຄີລະສະມະນະນີ້ລະ ມົນເຄາະກະໂຫຼກ ສາມາດຮູ້. ພຸດທະເຈົ້າກໍເລີຍບອກ ບາດນີ້ມາຫາພຸດທະເຈົ້າ ລາຄະໄດ້ທົດເບົາບາງ ໄມ່ເບົາບາງລົງເລີຍພະເຈົ້າຂ້າ. ພຸ້ນນະ ທຳມະດາ ພາບຍິງຄົນນັ້ນທີ່ໄປກັບພະອົງກໍຍັງຕາຕຶງ ພາບຍິງຄົນນັ້ນທີ່ໄປກັບອຸປັດຊາກໍຕາຕຶງ ແມ້ໄປກັບພິກສຸອື່ນກໍຍັງຕາຕຶງ ເປັນຄົນ ເປັນຄົນ ເປັນຄົນໄປ ເຫັນບໍ່? ນັ້ນແຫຼະ ຫຼາຍເດືອນເຕີບ ພະເຈົ້າກໍເລີຍບອກວ່າ ແຕ່ການກ່ອນມາ ໝາຍເຖິງກ່ອນທີ່ມາເຫັນພຸດທະເຈົ້ານະ ເທີຮູ້ວ່າບຸກຄົນຜູ້ນີ້ໄປເກີດໃນ ເປັນ ຕົກນະລົກ ບຸກຄົນຜູ້ນີ້ໄປເກີດເປັນເປດ ເທີຮູ້ສາເຫດທີ່ເຂົາທຳໄໝ ຈຶ່ງໄປຕົກນະລົກ ເທີຮູ້ສາເຫດທີ່ເຂົາທຳໄໝ ຈຶ່ງໄປເປັນເປດ. ນີ້ ແຄ່ວ່າເອົາບົດສະຫຼຸບວ່າຄົນນີ້ຕາຍແລ້ວໄປເປັນເປດ ຄົນນີ້ຕາຍແລ້ວໄປ ແຕ່ວ່າໄມ່ເຫັນເຫດແຫ່ງກຳ. ເຫັນບໍ່? ຄວາມໝາຍຂອງພຸດທະເຈົ້າເພິ່ນຊິສອນເຫດແຫ່ງກຳ. ກຳຄືການນຶກຄິດປຸງແຕ່ງສະແຫວງຫາໃນຄວາມຢາກໄດ້ ຢາກເປັນນີ້ ກໍຄືເໝືອນກັບເທີທີ່ຢາກໄດ້ຍິງຄົນນັ້ນມາເປັນຄູ່ຮ່ວມອະພິລົມ ຍິງຄົນນັ້ນມາເປັນຄູ່ຮ່ວມອະພິລົມ ຍິງຄົນນັ້ນ ຍິງຄົນນັ້ນ ໄລ່ໄປ. ເທີຮູ້ໄໝວ່າສາເຫດທີ່ຄົນຄົນນັ້ນໄປຕົກນະລົກ ຄົນຄົນນັ້ນໄປເປັນເປດ ຄົນຄົນນັ້ນໄປເປັນເດຍລະສານ ຈັກວ່າລະ? ແລ້ວເພິ່ນເລີຍຈີ້ເຂົ້າໄປຫາສາເຫດ. ຕອນນີ້ເພິ່ນເປັນທຸກ ທຸກເພາະວ່າຢາກຮ່ວມອະພິລົມເສບກາມກັບຍິງຄົນນັ້ນ ຄົນນັ້ນ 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 ເປັນທຸກ. ນັ້ນແຫຼະຄືທຸກ. ແຕ່ວ່າເທີໄມ່ຮູ້ສາເຫດແຫ່ງຄວາມທຸກ. ພິ່ນຈຶ່ງໃຫ້ພິຈາລະນາໃຄ່ຄວນວ່າ ທຸກເພາະຄວາມກຳໜັດຍິນດີ ຄວາມໃຄ່ໃນກາມ ຄວາມໃຄ່ຢາກໃນຮູບ ໃນລົດ ໃນກິ່ນ ໃນສຽງ. ຖ້າເທີສາມາດລະງັບດັບຄວາມຄິດ ຢຸດຄວາມຄິດໄດ້ ນັ້ນແຫຼະເທີຈຶ່ງຈະສາມາດລະໄດ້. ເປັນຫຍັງຄືບໍ່ນຳສິ່ງທີ່ຕົວເອງຮູ້ມາສອນຕົວເອງ? ບາດນີ້ເພິ່ນກໍເລີຍນຳເບິ່ງວ່າ ຄົນຄົນນັ້ນຕົກນະລົກເພາະເຫດອັນໃດ? ໂອ້ ເປັນຄົນມີຄວາມໂລບມາກ ເມື່ອໄມ່ໄດ້ດັ່ງໃຈແລ້ວ ໂກດກຮ້ຽວຈົນທຳຮ້າຍຜູ້ອື່ນ ຝັງໄວ້ໃນໃຈ. ຄົນນີ້ເປັນເປດເພາະມີຄວາມໂລບ ມີຄວາມຢາກໄດ້ຂອງເຂົາ ໃຊ້ວິທີເລ່ຫຼ່ຽມກົນໄກ ແຍ່ງຊິງເອົາມາຈົນໄດ້. ນີ້ກໍຮູ້ສາເຫດນີ້ ເຫັນບໍ່? ຮູ້ສາເຫດ. ໂອ້ ສັດນີ້ຕົກນະລົກເພາະດ້ວຍເຫດອັນນີ້, ສັດນີ້ເປັນເປດເພາະເຫດນີ້, ສັດນີ້ເປັນເດຍລະສານເພາະຄວາມລຸ່ມຫຼົງມົວເມົາໃນຊັບສົມບັດສະລິງຄານຂອງຕົວເອງ. ແມ້ເສດຖີ ມະຫາເສດຖີ ຕາຍແລ້ວຍັງໄປເປັນເດຍລະສານມາ. ຄົນນີ້ກໍເໝືອນ ນີ້ເປັນເສນາອາມາດ ເປັນປຸໂລຫິດ ເປັນຜູ້ມີຊັບມາກ ຕາຍແລ້ວໄປເປັນເປດ. ບຸກຄົນທັງຫຼາຍເຫຼົ່ານີ້ໄປເປັນສັດນະລົກມາ. ຄົນທີ່ເກີດເປັນຄົນເພາະມີຄວາມຄິດຍັງຂ້ອງກ່ຽວຢູ່ນະ. ແລ້ວນີ້ຄືເພິ່ນໃຫ້ເຫັນເຫດບາດນີ້ ເພິ່ນໃຫ້ເຫັນເຫດ. ອຸປັດຊາພະນິໂຄດ ພະນິໂຄຣທະນັ້ນ ພະຍາຍາມຊິອົບຮົມໃຫ້ ເພິ່ນໃຫ້ໃຊ້ຄວາມຮູ້ອັນເກົ່າ ຈັກວ່າ ຄວາມຮູ້ອັນເກົ່າທີ່ຮູ້ທີ່ເຫັນ ຮູ້ອັນເກົ່າ ສືບຫາສາເຫດມັນ ເປັນຫຍັງຄືໄປຕົກນະລົກ. ເທີຮູ້ວ່າຄົນນີ້ໄປນະລົກ ເທີຮູ້ວ່າຄົນນີ້ໄປເປດ. ສ່ວນມາກຮູ້ວຽນຢູ່ແຄ່ນີ້ ບໍ່ຮູ້ວ່າວຽນໄປເທວະດາຢູ່ໃສ. ເພິ່ນກໍເລີຍ ຕັ້ງແຕ່ເພິ່ນຮູ້ໄດ້ມົນເຄາະກະໂຫຼກມານີ້ ສັດທັງຫຼາຍວຽນວ່າຍຕາຍເກີດຢູ່ແຄ່ນີ້ ບໍ່ຮູ້ວ່າຜູ້ນີ້ໄປສະຫວັນ ບໍ່ຮູ້ ເຫັນບໍ່? ນັ້ນແຫຼະ ພຸດທະເຈົ້າຈຶ່ງບອກວ່າ ຄົນສ່ວນມາກທີ່ຕົກສູ່ອະບາຍຍະພູມມາກທີ່ສຸດ ດຸດດັ່ງວ່າເຂົາໂຄ ແລະ ຂົນໂຄ. ຄົນທີ່ໄປສະຫວັນນີ້ ປຽບສະເໝືອນດຸດດັ່ງວ່າເຂົາໂຄ, ສ່ວນຄົນທີ່ໄປອະບາຍຍະພູມນີ້ ດຸດດັ່ງຂົນໂຄ. ຕັ້ງແຕ່ຊີວິດຂອງເທີນີ້ ທີ່ເຄາະມາເລື້ອຍ ເຄາະມາເລື້ອຍນີ້ ຮູ້ຢູ່ແຄ່ວ່າຄະຕິສີ່ນີ້ ໜຶ່ງ ສັດນະລົກ ເປດ ເດຍລະສານ ແລະ ມະນຸດເທົ່ານັ້ນ. ເທີໄມ່ຮູ້ສູງຍິ່ງກວ່ານີ້. ເຂົ້າໃຈບໍ່ລະ? ເທີຍັງໄມ່ສະຫຼົດໃຈບ້າງເລີຍເຫຼືອ ທີ່ເທີກຳລັງຄິດຢູ່ນີ້ ຄິດຢາກເອົາຜູ້ນັ້ນນະ ເຫັນບໍ່ນີ້? ຄິດວ່ານີ້ຢາກໄປເອົາກັບຜູ້ນັ້ນ ຊັບສົມບັດເຮົາກໍມີຢູ່ນັ້ນ ຄິດໄປ. ນັ້ນແຫຼະຄືສາເຫດແຫ່ງທີ່ເທີກຳລັງທຸກ ເພາະຄວາມໃຄ່ຢາກໃນລາຄະນະ. ເພິ່ນຊີ້ຈຸດໃຫ້ເລີຍບາດນີ້. ເພິ່ນຈຶ່ງຫາວິທີໃຫ້ລະອາສະວະດ້ວຍວິທີຢຸດຄິດ ຄືການອານາປານະສະຕິ. ນັ້ນແຫຼະ ເລີ່ມເຂົ້າສູ່ຝຶກຫັດອານາປານະສະຕິ ໂດຍໃຫ້ໄປເອົາຄວາມຮູ້ນຳຈາກພະອຸປັດຊາເພິ່ນ. ອຸປັດຊາເພິ່ນຄືພະນິໂຄຣດນັ້ນແຫຼະ ຈົນເຖິງສຸດທ້າຍ ແຕ່ກໍບໍ່ທັນສຳເລັດ. ຕໍ່ມາລະລຶກນຶກເຖິງບຸນຄຸນຂອງອຸປັດຊາ, ອຸປັດຊາຊິຄອຍປະຄອງ ເວລາມີທຸກເລື່ອງນັ້ນເລື່ອງນັ້ນ ອຸປັດຊາຄອຍປອບປະໂລມລົງມາ ພຽງວ່າຂົ່ມຂູ່ ຫຼື ກົດເອົາໄວ້ໄດ້ຊື່ໆເດ້. ຂົ່ມເອົາໄວ້ໄດ້ ໂດຍການພິຈາລະນາອະສຸພະ ກໍພໍມັນແລ້ວມື້ແລ້ວເວັນໄປ ກໍຂົ່ມເອົາໄວ້ໄດ້. ພິຈາລະນາໃຫ້ມັນເປັນທາດສີ່ ແລ້ວມື້ແລ້ວເວັນ ຂົ່ມເອົາໄວ້ໄດ້ຊື່ໆ ພວກສິ່ງເຫຼົ່ານີ້. ເມື່ອອອກມາຄິດຍາມໃດ ລາຄະກຳໜັດກໍຍັງເກີດຂຶ້ນເໝືອນເດີມ. ແຕ່ວ່າກໍເຫັນອຸປັດຊາ ສຸດທ້າຍແລ້ວອຸປັດຊາກໍຕາຍກ່ອນ ແຕ່ເພິ່ນບໍ່ທັນໄດ້ບັນລຸ ພະວັງກິດສະບໍ່ທັນໄດ້ບັນລຸອະລະຫັນ ເກີດຄວາມໂສກເສົ້າເສຍໃຈ ຮ້ອງໄຫ້ຢູ່ຕະຫຼອດ ເພາະຄວາມຜູກພັນ ແລະ ສຳນຶກເຖິງບຸນຄຸນຂອງພະອຸປັດຊາເພິ່ນ. ນັ້ນແຫຼະ ເມື່ອເຜົາສົບອຸປັດຊາເສັດສັບຮຽບຮ້ອຍແລ້ວ ເຂົາໄປຖາມພະພຸດທະເຈົ້າວ່າ ອຸປັດຊາຂອງຂ້າພະອົງນີ້ ບໍ່ຮູ້ວ່າໄປຄະຕິໃດນັ້ນ ເທີເອົາກະດູກຂອງອຸປັດຊາຂອງເທີມາ ຈັບດູແລ້ວ ເຄາະດູແລ້ວ ວິຊາເກົ່າໆຂອງເທີກໍຍັງມີຢູ່ ເທີໄມ່ອາດສາມາດທີ່ຈະຮູ້ວ່າ ອຸປັດຊາຂອງເທີໄປເກີດ ນະ ທີ່ໃດ. ເຫັນບໍ່ລະ? ຄົນອື່ນນະຮູ້ໄດ້ເບິດ ແຕ່ອຸປັດຊາຂອງເທີໄມ່ຮູ້. ນັ້ນແຫຼະຄືນິບພານນັ້ນ. ເຈົ້າບອກວ່ານັ້ນແຫຼະຄືນິບພານ. ແຕ່ເທີ ໂອ້ ເພາະວ່າເຮົາບໍ່ເຖິງນິບພານນີ້ເອງ ເ ຮົາຈຶ່ງບໍ່ອາດສາມາດຮູ້ວ່ານິບພານຄືຫຍັງ, ຢູ່ໃສ, ສະພາວະເປັນແບບໃດ, ມີປາກົດການເປັນຮູບຮ່າງລັກສະນະແບບໃດ. ສ່ວນສະພາບພາວະຂອງສັດນະລົກຮູ້ໄດ້, ເປດຮູ້ໄດ້, ສັດເດຍລະສານຮູ້ໄດ້, ສຸລະກາຍຮູ້ໄດ້, ຮູບຮ່າງໜ້າຕາແບບນັ້ນແບບນັ້ນ ອະທິບາຍໄດ້ ແລະ ເກີດເປັນຄົນກໍຮູ້ໄດ້. ແຕ່ວ່າສະພາບຂອງພະນິບພານຮູ້ບໍ່ໄດ້, ແມ້ກະທັ່ງສະຫວັນຕົວເອງກໍຍັງບໍ່ເຄີຍເຫັນ. ເພາະຄົນສ່ວນມາກທີ່ເພິ່ນເຄາະມາເລື້ອຍໆ ສ່ວນມາກລົງອະບາຍ ສູງສຸດແຄ່ຄົນຫັ້ນນາ, ແຕ່ວ່າຊິໄປເຫັນວ່າໄປເກີດສະຫວັນຫາຍາກ. ເພິ່ນຈຶ່ງຍັງຄວາມສະຫຼົດໃຈ. ພຸດທະເຈົ້າກໍເລີຍສອນຕົງ, ຕອນນີ້ເທີເປັນທຸກເພາະອະໄລ? ເປັນທຸກເພາະຄິດເຖິງອຸປັດຊາ. ອຸປັດຊາມີບຸນຄຸນເຫຼືອເກີນ. ອຸປັດຊາວ່າຖ້າເກີດເລື່ອງໃດຂຶ້ນ, ພະອຸປັດຊານີ້ຄອຍປອບປະໂລມໃຫ້ພວກຂ້າພະອົງຢູ່ມາໄດ້ເຖິງ 3 ເດືອນ 4 ເດືອນນະ. ວ່າຖ້າເກີດຫຍັງຂຶ້ນ, ເມື່ອໄຫຼ່ທີ່ເທີຄິດນຶກຕຶກຕຣອງ ອາການຄວາມຜູກພັນ, ຮູບຮ່າງລັກສະນະທ່າທາງທີ່ອຸປັດຊາຂອງເທີຄອຍປອບປະໂລມເທີ, ຄຳພູດລັກສະນະທ່າທາງອຸປັດຊາເທີ ອ່ອນນ້ອມຖ່ອມຕົນ, ເປັນຜູ້ມີຄວາມໜ້າເຄົາລົບນັບຖືເກີດຂຶ້ນໃນຈິດຂອງເທີມັ່ງ, ໃນຕາຂອງເທີມັ່ງ, ສຽງຂອງອຸປັດຊາທີ່ຄອຍປອບປະໂລມເທີມັ່ງ. ເມື່ອເທີຄິດນຶກຕຶກຕອງ, ຄວາມທຸກຈຶ່ງໄດ້ເກີດຂຶ້ນ, ຄວາມເສົ້າໂສກຈຶ່ງໄດ້ເກີດຂຶ້ນກັບເທີ. ພາບກໍຍັງມີຢູ່, ສຽງກໍຍັງມີຢູ່, ກິລິຍາທ່າທາງອ່ອນນ້ອມຂອງອຸປັດຊາກໍຍັງມີຢູ່. ນັ້ນແຫຼະ, ເທີເປັນທຸກເພາະຄວາມຄິດ. ຄວາມຄິດນຶກຕຶກຕຣອງນີ້ເອງທີ່ທຳໃຫ້ເທີເປັນທຸກ, ແມ່ນບໍ່ລະ? ນັ້ນແຫຼະ, ເພິ່ນກໍນ້ອມຈິດໄປ ນ້ອມຈິດໄປ ດ້ວຍຄວາມເຄົາລົບໃນອຸປັດຊາ, ດ້ວຍຄວາມເຄົາລົບ ລະລຶກນຶກເຖິງຄຸນຂອງພຸດທະເຈົ້າມັ່ງ ອຸປັດຊາມັ່ງ ພຸດທຳສົງລະເດ້ບາດນີ້. ພຸດ ໝາຍເຖິງພຸດທະເຈົ້າກຳລັງສະແດງຢູ່, ພະສົງ ໝາຍເຖິງອຸປັດຊາ ຄອຍປອບປະໂລມເວລາຕົກທຸກໄດ້ຍາກ, ຫາວິທີມາເຮັດໃຫ້ຢູ່ໄດ້ແຕ່ລະຖ້ຽວແຕ່ລະມື້. ເວລາລາຄະມັນເກີດແຮງໆ, ປອບປະໂລມຢູ່ໄດ້ຕັ້ງ 3 ເດືອນ 4 ເດືອນມາເລື້ອຍໆ, ຈົນສຸດທ້າຍແລ້ວກໍມາໃຄ່ຄວນພິຈາລະນາຕາມຄວາມເປັນຈິງ. ພຸດ ສົງ ບັດນີ້ຄິດເຖິງທຳ ຄືພຸດທະເຈົ້າສະແດງຄວາມຈິງ. ທຳຄືກຳລັງຄິດນຶກປຸງແຕ່ງ, ກຳລັງຄິດນຶກ, ກຳລັງປຸງ, ກຳລັງແຕ່ງ ເລິກເຊິ່ງໃນອຸປັດຊາປອບປະໂລມ. ເວລາອຸປັດຊາປອບປະໂລມ, ເທີຈົ່ງໃຄ່ຄວນຢ່າງນີ້, ວັງຄີສະ ເທີຈົ່ງໃຄ່ຄວນຢ່າງນີ້, ເທີຈົ່ງທຳຢ່າງນີ້, ເທີຈົ່ງຍ່າງກ້າວຢ່າງນີ້, ເທີຈົ່ງເດີນຢ່າງນີ້, ເທີຈົ່ງນັ່ງຢ່າງນີ້, ຄູ່ແຂນຄູ່ຂາເຂົ້າຢ່າງນີ້ ຢ່າງນີ້, ກໍໄຫ້ໄປນຳ. ຄືພວກເຮົານັ້ນແຫຼະ. ຖ້າຜູ້ໃດຄິດເຖິງສິ່ງໃດ, ຮູບພາບ, ສຽງ ແລະ ຄວາມຮູ້ສຶກຕ່າງໆ ກໍຊິເກີດຂຶ້ນ, ແມ່ນບໍ່? ນັ້ນແຫຼະ, ເພິ່ນຈຶ່ງເຂົ້າເຖິງທຳຕົວນີ້ບັດນີ້. ຈິດໃຈເພິ່ນກໍອ່ອນລົງ, ອ່ອນລົງ, ອ່ອນລົງ, ເພາະເພິ່ນຄອຍຕາມສຽງ, ຄອຍຕາມສຽງເທດສະໜາຂອງພະພຸດທະເຈົ້າ. ເພິ່ນໄດ້ໃຫ້ນຶກເຖິງປັດຈຸບັນເດ້ບັດນີ້ ສຳຄັນເດ້. ວັງຄີສະ ເທີຈົ່ງເປັນຜູ້ມີຄວາມລະລຶກຮູ້ຢູ່, ຫາຍໃຈເຂົ້າຍາວກໍຮູ້ວ່າຍາວ, ຫາຍໃຈອອກຍາວກໍຮູ້ວ່າຍາວ, ເປັນຜູ້ມີສະຕິຮູ້ຢູ່. ຄືເພິ່ນເຕືອນໃຫ້ເກີດສະຕິ. ເປັນຫຍັງຄືວ່າຫາຍໃຈເຂົ້າຍາວ, ຫາຍໃຈອອກ? ຄວາມຈິງອາດຈະເປັນການກະແທກລົມເພື່ອໃຫ້ເກີດສະຕິນຶກໃນປັດຈຸບັນ, ເຂົ້າໃຈບໍ່? ໃຫ້ຮູ້ສຶກໂຕໃນປັດຈຸບັນ. ນັ້ນຄືຕຳລາ, ແຕ່ຕົວຈິງບາງທີມັນຄືເຮົາວ່າ ມຶງເປັນຫຍັງຄືຄິດ ສູດລົມເຂົ້າເລິກໆແຮງໆມັນ ທັງອອກ ທັງອອກ ສູດເຂົ້າ ທັງອອກ ສູດເຂົ້າ ເພື່ອໃຫ້ມີສະຕິຮູ້ສຶກຕົວໃນປັດຈຸບັນນະຂະນະ. ນັ້ນແຫຼະ ຫາຍໃຈເຂົ້າຍາວກໍຮູ້ວ່າຍາວ ກໍເຮັດນຳເດ້ ເຂົ້າຍາວ ອອກຍາວ ເຂົ້າຍາວ ແລ້ວກໍເລີ່ມຜ່ອນລົງມາ ເລີຍກາຍເປັນປົກກະຕິ. ເພາະວ່າຫຍັງ? ເຮົາເອົາຄວາມຄິດນີ້ ຈັກວ່າລະຮູບອອກແລ້ວ ຄືບໍ່ຄິດເຖິງອຸປັດຊາແລ້ວ ເພິ່ນບໍ່ຄິດເຖິງອຸປັດຊາເພິ່ນແລ້ວ ແຕ່ວ່າເພິ່ນຄິດເຖິງລົມຫາຍໃຈ ທຳຄວາມຮູ້ສຶກຢູ່ກັບລົມຫາຍໃຈເຂົ້າແລະອອກ ເລີຍເປັນລົມປົກກະຕິ. ຄວາມຄິດຖືກລືມໄປເບິດແລ້ວ ຊົ່ວຂະນະດຽວກໍບັນລຸອະລະຫັນ. ແຕ່ເມື່ອບັນລຸອະລະຫັນແລ້ວ ພຸດທະເຈົ້າກໍຮູ້ວ່າບັນລຸໄດ້. ເພິ່ນກໍຖາມ ວັງຄີສະນີ້ ພະນິບພານເປັນເຊັ່ນໃດ? ຕອບບໍ່ໄດ້ ເຫັນບໍ່ລະ? ມັນບໍ່ມີຫຍັງ ເຫັນບໍ່ລະ? ຈັ່ງຊັ້ນຕົວະ. ນັ້ນແຫຼະ ພະວັງຄີສະກໍບັນລຸອະລະຫັນ ມັນຕອບບໍ່ໄດ້ ມັນເປັນສະພາວະວ່າງ ວ່າງຈາກຄວາມມີອັດຕາຕົວຕົນ ວ່າງຢ່າງຍິ່ງ ແຕ່ວ່າຮູ້ຢູ່ຊື່ໆນີ້ແຫຼະ ຮູ້ວ່າວ່າງ ຈັກວ່າລະ. ມັນຊິໄປວາດພາບບໍ່ໄດ້ເດ້ ມາເປັນເມືອງນີ້ ແມ່ນບໍ່ລະ? ມັນບໍ່ໄດ້ເປັນເມືອງເດ້ ວ່າງຈາກສິ່ງທີ່ມີຢູ່ ຮູ້ຢູ່ ເຫັນຢູ່ ແຕ່ຊິໄປວາດສິ່ງທີ່ວ່າງຈາກຕົວເອງຕົວນີ້ ມັນບໍ່ມີຄວາມວາດໄດ້ເດ້. ຫັ້ນແຫຼະ ພວກເຮົາຍັງເວລາ ເຮົາຢູ່ກັບລົມນຽນແນ່ໜຶ່ງເປັນໜຶ່ງດຽວກັນ ນັ້ນແຫຼະ. ພວກເຈົ້າວາດຕົວນັ້ນມາຟັງເບິ່ງເດີ ຈະຮູ້ຈັກ ວາດໄດ້ຢູ່ບໍ່? ທຸກຄົນມັນມີສະພາບ ຫຼື ປາກົດການຕົວນັ້ນເກີດຂຶ້ນແກ່ຕົວເອງແລ້ວແຫຼະ ແຕ່ວ່າມັນຂາດຄວາມຕໍ່ເນື່ອງຊື່ໆເດ້. ຖ້າຕໍ່ເນື່ອງໄດ້ຈົນເຖິງຂັ້ນວ່າເປັນອານາປານະສັນຍາ ເຫັນຮ່າງກາຍນີ້ຫາຍໃຈ ຈັກບໍ່ລະ? ແຕ່ວ່າເໝືອນກັບໄມ່ໄດ້ຫາຍໃຈ ແຕ່ເຫັນຢູ່. ຖ້າຊິກຳນົດໃຫ້ເປັນຈຸດເລີຍກໍກຳນົດໄດ້ຈັ່ງຊີ້ນະ. ຄືເຮົາຕັ້ງໃຈຊິກຳນົດເຂົ້ານີ້ ຈັ່ງຊັດເຈນ. ແຕ່ວ່າສຳລັບຜູ້ເພິ່ນເປັນໄປແລ້ວ ເພິ່ນບໍ່ໄດ້ກຳນົດຫຍັງເດ້ ປະຕິບັດເໝືອນໄມ່ໄດ້ປະຕິບັດ ແຕ່ຮູ້ຢູ່ ເຫັນກາຍຫາຍໃຈ ຜູ້ຮູ້ຢູ່ຈັ່ງໜຶ່ງ ກາຍຢູ່ຈັ່ງໜຶ່ງ ຄວາມຄິດຢູ່ຈັ່ງໜຶ່ງ ເປັນສາມແບບ. ອັນແບບທີສາມບໍ່ມີດອກ ຜູ້ຮູ້ຄືຕົວນັ້ນແຫຼະ ຕົວວ່າງ ແຕ່ວ່າຮູ້ຢູ່ຊື່ໆນີ້ນະ. ມັນເຫັນ ເຫັນລົມຫາຍໃຈ ເຫັນຫາຍໃຈ ເຫັນຮ່າງກາຍຫາຍໃຈ ບໍ່ແມ່ນເຫັນເບິດຮ່າງດອກ ກໍຮູ້ວ່າມີລົມຢູ່ໃນກາຍນີ້ແຫຼະ ຈັກບໍ່ນີ້? ມີຄວາມຮູ້ສຶກຢູ່ ຮູ້ສຶກຢູ່ວ່າຫາຍໃຈນີ້ແໝ ເຂົ້າໃຈບໍ່ນີ້? ຮູ້ສຶກຢູ່ວ່າຫາຍໃຈ ມີລົມຫາຍໃຈຢູ່ ຊິວ່າແຜ່ວ ຊິວ່າເບົາ ຊິວ່າບາງ ກໍບອກບໍ່ຖືກ ເພາະມັນເປັນມັດຊິມາ ເປັນກາງໆ ຈັກບໍ່ລະ? ເຫັນວ່າຕົວເອງຫາຍໃຈ ຄືຮັບຮູ້ໃນຄວາມຮູ້ສຶກຢູ່ວ່າຫາຍໃຈ. ຄວາມຄິດກໍຢ່າງໜຶ່ງ ຫາຍໃຈກໍຢ່າງໜຶ່ງ ແຕ່ວ່າຜູ້ຮູ້ບໍ່ມີໂຕບໍ່ມີຕົນເດ້. ນັ້ນແຫຼະ ຄືວ່າໄປວາດມາເບິ່ງດູໂຕຕົນອັນນັ້ນຫັ້ນນະ. ແລ້ວເມື່ອເພິ່ນເຖິງເອງແລ້ວ ເພິ່ນກໍຍັງບໍ່ອາດສາມາດອະທິບາຍໄດ້ເລີຍ ເປັນຍັງໄງພະນິບພານ ເປັນສະພາບຍັງໄງ? ນີ້ ມັນບໍ່ໄດ້ຄືນະລົກເດ້. ນະລົກຍັງວ່າຊາວຍຸງຊາວໃຍຢູ່ໃນໄຟ ຢູ່ໃນ ແລ້ວແຕ່ລະຫຼຸມພຸ້ນລະ. ເປດກໍຍັງຮູ້ຢູ່ວ່າເປັນແບບໃດ. ຕອນນີ້ເຂົາກຳລັງກັດຊາກກັດກິນກັນ ຕອນນີ້ເຂົາກຳລັງເປັນແບບນັ້ນ ເປັນແບບນີ້. ແຕ່ວ່າຄົນກໍເກີດເປັນຄົນ ຕອນນີ້ອາຍຸເທົ່ານີ້ ຮູບຮ່າງໜ້າຕາແບບນີ້ແບບນີ້ ວ່າໄດ້ແມ່ນບໍ່ລະ? ເປັນເດຍລະສານກໍຮູ້ ເປັນໝາເດີນີ້ ຜູ້ໃດກໍເຂົ້າໃຈປັບໂລດດອກ ມັນເຄີຍເຫັນຄືກັນເນາະ. ແຕ່ວ່າເປັນນິບພານນີ້ເປັນຈັ່ງໃດບັດນີ້? ບໍ່ມີ ບໍ່ມີແນວຊິທຽບນະ. ວ່າງປາສະຈາກສິ່ງທີ່ມີ ໝົດຄວາມຍຶດໝັ້ນຖືໝັ້ນ. ເມື່ອຈິດໄມ່ຄິດໄມ່ນຶກ ໃນຄວາມຢາກໄດ້ກັບຢາກເປັນ ອາລົມມັນຂາດ ອາລົມເກີດຂຶ້ນໄມ່ໄດ້ ວິນຍານດັບ ບໍ່ມີທີ່ຕັ້ງ ຮຽກວ່າ ຄືບໍ່ໄປຕັ້ງກັບວັດຖຸນັ້ນ ເຫັນຢູ່ວັດຖຸນັ້ນ ແຕ່ວ່າຮູ້ຢູ່ວ່າມັນໃຊ້ປະໂຫຍດແບບນີ້ແບບນີ້ ແຕ່ວ່າໃນຄວາມຮູ້ສຶກມັນບໍ່ເກີດ ເອີ້ນວ່າດັບວິນຍານ. ບໍ່ມີຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ ຈະເປັນສັງຂາລຸເປກຂາໄປເລີຍເດ້. ແມ່ນຄິດກັບຕົ້ນໄມ້ນັ້ນວ່າຊິເອົາໄປເຮັດນັ້ນເຮັດນັ້ນເຮັດນັ້ນ ມັນກໍບໍ່ມີອາລົມໃນຄວາມຢາກໄດ້ຢາກເປັນເດ້ ເຂົ້າໃຈບໍ່ນີ້? ໂອ້ ອະທິບາຍ ແຕ່ສູນ ແຕ່ສູນເດ້ ເວລານີ້ ສ່ຳນີ້ມັນກໍພາກັນເຮັດບໍ່ໄດ້ນີ້ແມ່ນເນາະ. ເຮົາເຫັນຄົນຜູ້ນັ້ນງາມ ເຮົາກໍຮູ້ຢູ່ເດ້ ເຮົາກໍຮູ້ຢູ່ວ່າງາມ ວ່າເປັນແບບນັ້ນແບບນີ້ ແຕ່ວ່າອາລົມມັນເກີດບໍ່ເກີດ ເພາະວ່າເຫັນຄວາມຄິດມັນຄິດໄປ ມັນຮູ້ວ່າຄວາມຄິດນີ້ຄິດໄປ ຜູ້ຮູ້ກໍຮູ້ຢູ່ນີ້ແຫຼະ ເຫັນຄວາມຄິດວ່າຄິດໄປ ແຕ່ກໍເຫັນຕົວເອງຫາຍໃຈໄປພ້ອມ ຄວາມຄິດໄປຄິດກັບຜູ້ນັ້ນ ຜູ້ນັ້ນ ຜູ້ນັ້ນ ຄິດໄປ ຈັກບໍ່ນີ້? ແຕ່ວ່າບໍ່ມີອາລົມໃນຄວາມຢາກໄດ້ ແລະ ຢາກເປັນ ເອີ້ນວ່າຈິດໄມ່ມີທີ່ຕັ້ງ ບໍ່ເອົາຄວາມຮູ້ສຶກໄປໄວ້ຫັ້ນ ຈິດກັບຜູ້ຮູ້ ຜູ້ຮູ້ກັບຈິດ ອັນດຽວກັນ. ບາດນີ້ບໍ່ເອົາຄວາມຮູ້ສຶກໄປໄວ້ຫັ້ນ ໄປໄວ້ກັບທີ່ມັນຄິດ. ແຕ່ເກົ່າເຮົາຄິດກັບຜູ້ໃດ ຄວາມຮູ້ສຶກເຮົາຊິໄປຢູ່ກັບຜູ້ນັ້ນ. ຖ້າຄວາມພໍໃຈເກີດຂຶ້ນ ແມ່ນບໍ່ລະ? ເຮົາຊິເປັນຄວາມ ນັ້ນລະ ວິນຍານມີທີ່ຕັ້ງ ກໍຕັ້ງນຳຜູ້ນັ້ນ ອາລົມເກີດນຳຜູ້ນັ້ນ ໄມ່ວ່າຈະເປັນຄົນທີ່ຮັກໃຄ່ພໍໃຈ ຫຼືວ່າຄົນທີ່ກຽດໄມ່ພໍໃຈນີ້ ມັນກໍຮູ້ຢູ່ຂອງມັນຊື່ໆເດ້ ຮູ້ວ່າຄວາມຄິດຄິດແບບນີ້ ແຕ່ວ່າບໍ່ມີອາລົມເກີດໄດ້. ແລະ ຄິດມີຢູ່ ແຕ່ວ່າຕອນນີ້ເຮົາເອົາ ພະຍາຍາມບໍ່ຄິດສາກ່ອນ ຈົນກວ່າຊິດູລົມຫາຍໃຈນັ້ນແຫຼະ. ເວົ້າເລື່ອງນິບພານເດ້ ແຕ່ວ່າມັນກໍວາດຮູບບໍ່ໄດ້ເດ້ ກໍນີ້ແຫຼະ ຈະໄດ້ແຕ່ອຸປະມາອຸປະໄມໃຫ້ຟັງເທົ່ານີ້ແຫຼະ. ແຕ່ພວກເຮົາກໍຊ່າງມັນເຖາະ ຂໍໃຫ້ຢູ່ກັບລົມຫາຍໃຈ ຢູ່ກັບອຸນາໂລມຕົວເອງໃຫ້ໄດ້ເຖາະ. ບາດມັນເປັນ ມັນເປັນຂະນະດຽວເທົ່ານັ້ນແຫຼະ. ບາດມັນຊິເປັນນັ້ນນະ ມັນບຶບຂອງມັນເອງດອກ. ເຮົາມີໜ້າທີ່ສ້າງເຫດ ເຫດຄືລົມຫາຍໃຈ ຫຼືກັບການຊົງຊານໂດຍການຈັບອາການປີຕິໄວ້. ຕົວນັ້ນມັນເປັນຂອງທີ່ຄາດຄະເນບໍ່ໄດ້. ຈະໄປຄາດຄະເນ ມັນຄາຄິດຢູ່ ມັນຊິໄປໄດ້ຕິເນາະ? ຄາດຄະເນກັບສະຫຼຸບຜົນເອົາບໍ່ໄດ້. ເຮົາມີໜ້າທີ່ຢູ່ກັບລົມມັ້ງ ຢູ່ກັບອຸນາໂລມມັ້ງ ຄວາມຮູ້ສຶກໃນກາຍເຮົາເອງ ແຄ່ນີ້ແຫຼະ. ແຕ່ລະມື້ແຕ່ລະເວັນກໍໄດ້ ຜູ້ຈັບຈຸດອຸນາໂລມກັບລົມໄດ້ ພຽງແຄ່ປະຖະມະຊານໜຶ່ງ ອັນນີ້ກໍດີ. ແຕ່ວ່າກໍຕ້ອງເລີ່ມຕົ້ນຈາກນີ້ເດ້. ຜູ້ໃດບໍ່ມີຂັ້ນຕົ້ນ ມັນເປັນໄປບໍ່ໄດ້ ຊິໄປເອົາຂັ້ນຍອດ ມີທາງ. ບາງຄົນກໍຢູ່ກັບຄວາມຮູ້ສຶກໂຕໃນກາຍໂລດ. ຢູ່ຄວາມຮູ້ສຶກໂຕຢູ່ກາງໜ້າຜາກມັ້ງ ຢູ່ກາງຫົວມັ້ງ ທ່າມກາງລະຫວ່າງອົກມັ້ງ. ແຕ່ຫຼວງພໍ່ຕ້ອງການຄວາມແນ່ນອນ ຄວາມໝັ້ນໃຈ ຄາດຄະເນເອົາໂດຍປະມານວ່ານີ້ ຢ່າມາເວົ້າ ເຂົ້າໃຈບໍ່ລະ? ຕ້ອງໝັ້ນໃຈແນບນຽນຈົນເຖິງຄຸຍ ຫຼືເວົ້າເຖິງລັກສະນະອາການການເຄື່ອນທີ່ຂອງຄວາມຮູ້ສຶກໄດ້ເລີຍ. ຮູ້ລົມໄດ້ ຮູ້ນີ້ ອຸນາໂລມໄດ້ ຮູ້ຂຶ້ນຫົວໄດ້ ຮູ້ລົງໜ້າອົກໄດ້. ຄືໃຫ້ແມ່ນຢຳ ໃຫ້ແນ່ນອນ ບໍ່ໃຫ້ປະມານນີ້ ບໍ່ໃຫ້ປະມານເລີຍເດ້. ທີ່ວ່າ ຈຶ່ງບອກວ່າ ລົມຫາຍໃຈກັບອຸນາໂລມທີ່ມັນເກີດຂຶ້ນມາແລ້ວ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ບ່ອຍ ມາກ ຊິນ. ເມື່ອມັນຊິນຂອງມັນເອງນັ້ນ ແມ່ນບໍ່ນຶກເຖິງລົມຕໍ່ໄປນັ້ນ ມັນຄືຕັດຂຶ້ນມາສູ່ອຸນາໂລມເອງເລີຍ. ໃນຊານສອງ ປີຕິສຸກເອກັກຕາ ເປັນຜູ້ມີຄວາມສະຫງົບຢູ່ ຈິດມັນກໍເປັນສຸກ ເລີຍເອີ້ນເປັນອາລົມສະຫງົບ ໂດຍເອົາອາການປີຕິນັ້ນມາເປັນເຄື່ອງຢືນຢັນເດີ. ຊານທີສອງຄືປີຕິ ປີຕິເກີດ ສຸກເອກັກຕາ. ອັນທີສາມເພິ່ນວ່າ ສຸກເອກັກຄະຕາ ກໍຄືສຸກໃດທີ່ຈະສະເໝີດ້ວຍຄວາມສະຫງົບໄມ່ມີນັ້ນແຫຼະ. ຄືມັນສະຫງົບ ມັນບໍ່ຄິດ ອັນນີ້ຊິບໍ່ຄິດ ຈັກບໍ່ນີ້ ແຕ່ວ່າຮູ້ໄດ້ຢູ່ ຮູ້ໄດ້. ອັນຕົວທີສີ່ມັນເຂົ້າ ເຮົາບໍ່ນິຍົມປານໃດ ແຕ່ວ່ານັ້ນຄືມັນຊິເປັນເອົາເອງຂອງມັນເດ້. ອັນນີ້ຈຶ່ງບອກວ່າ ຄົນທີ່ເດີນຈົງກົມຢູ່ກໍຊ່າງ ໃນຊ່ວງນີ້ຄືເຮົາຈັບຈຸດອຸນາໂລມໄດ້ແລ້ວ ໝູ່ພິກສຸສົງເຮົາໄປບິນທະບາດ ຈັບອຸນາໂລມໄປ ແມ່ນບໍ່ລະ? ບາງທີມັນກໍແວັບໄປຄິດຢູ່ ແຕ່ວ່າຄວາມຮູ້ສຶກຍັງຢູ່ເໝືອນເດີມ ເຂົ້າໃຈບໍ່ລະ? ບາງທີມັນກໍແວັບໄປຄິດ ໂອ້ ອີນີ້ງາມເວີຍ ແຕ່ວ່າມັນກໍບໍ່ຕໍ່ເນື່ອງດອກ ເພາະມັນຢູ່ນີ້ຄືເກົ່າຢູ່. ດຽວມັນກໍຄ່ອຍໆຂາດໄປເອງດອກ ໄອ້ຄວາມຄິດຕົວນັ້ນແຫຼະ. ເດີນບິນທະບາດໄປ ຈັບຈຸດອຸນາໂລມໄປ. ບາງຄົນກໍຄວາມຮູ້ສຶກຢູ່ກາງຄິ້ວ ບາງຄົນກໍຢູ່ຫົວມັ້ງເດີ ເລີຍເອີ້ນວ່າຮູ້ສຶກຕົວທົ່ວພ້ອມ ຈິດໜຶ່ງ ຮັບເອົາຄວາມຮູ້ສຶກທີ່ເປັນໜຶ່ງ. ສ່ວນມາກຢາກໃຫ້ມານີ້ກ່ອນ ໜ້າຜາກກ່ອນ ຈັ່ງຂຶ້ນໄປຫົວ. ອັນນີ້ມັນຊິເປັນເອົາເອງ ໜ້າຜາກ ຂຶ້ນຫົວ ຈັ່ງມາລົງທ່າມກາງອົກ. ໜ້າຜາກຍັງໄງ ຫົວຍັງໄງ ອົກກໍຢ່າງນັ້ນເດີ ຟັງດີໆ. ໜ້າຜາກຍັງໄງນີ້ ໜ່ວງໆ ນິ່ມໆ ກະຈັດກະຈາຍ ຫຼືເຢັນລຸ່ມລຶກ ຫຼືໂຕນໆ ໂຍນໆ ກໍຕາມ ເຢັນລ້ຳລຶກກໍຕາມ. ຫາງຄົນກໍບອກວ່າເປັນໂຕນໆ ຫາງຄົນກໍບອກເປັນໜ່ວງໆ ຫາງຄົນກໍບອກເປັນນິ່ມໆ ມັນກໍບອກ ຖ້າໜ້າຜາກເປັນຈັ່ງໃດ ຫົວກໍເປັນຈັ່ງນັ້ນ ໜ້າອົກກໍເປັນຢ່າງນັ້ນ. ເອີ້ນວ່າຄວາມຮູ້ສຶກຕົວ ຕ້ອງເປັນຄວາມຮູ້ສຶກດຽວນັ້ນແຫຼະ. ຮູ້ຢູ່ຈັ່ງຊັ້ນ ເອີ້ນວ່າຮູ້ສຶກຕົວທົ່ວພ້ອມ ຫຼືຈິດໜຶ່ງ ຢູ່ໃນອາລົມທີ່ເປັນໜຶ່ງ ກໍວ່າເປັນອຸເບກຂາເດ້ນີ້ ຈັ່ງເປັນໄດ້. ອຸເບກຂາຕ້ອງ ອາລົມຕ້ອງບໍ່ໄປຫາຜູ້ອື່ນ ແມ້ຄວາມຄິດຈະຄິດກໍຊ່າງ. ຄືເຮົາບໍ່ທຸ່ມໄປສຸດ ອາລົມຊິບໍ່ເກີດກັບຄົນທີ່ເຮົາເຫັນ ສິ່ງທີ່ເຮົາເຫັນ ຫູທີ່ເຮົາໄດ້ຍິນ ນັ້ນແຫຼະ. ແຕ່ຄວາມຮູ້ສຶກໂຕມີຢູ່ ແມ່ນເຖິງຂັ້ນວ່າ ຮຳເພງ ຫຶມເພງໄປນຳເຂົາກໍຊ່າງ ແຕ່ຄວາມຮູ້ສຶກໂຕຍັງຢູ່ເໝືອນເດີມເລີຍ. ນັ້ນເປັນແຄ່ສັນຍາຊື່ໆເດ້ ເຫັນຈັກບໍ່ນີ້? ມັນເປັນຂອງມັນເອງຈັ່ງຊັ້ນ ແລະ ເຖິງຂັ້ນນັ້ນ ຟັງດີໆ ຈັບໃຈຄວາມ ແລ້ວນຳໄປນ້ອມໃສ່ຕົວເອງ. ບາດນີ້ນ້ອມເຂົ້າມາໃສ່ໃນຄວາມຮູ້ສຶກຕົວເອງໃຫ້ມັນໄດ້ນະ. ຄາດຄະເນເອົາບໍ່ໄດ້ສິ່ງເຫຼົ່ານີ້. ເຮົາຕ້ອງໃຫ້ທຸກຄົນແບບຢ່າຜ່ານຂັ້ນຕອນ. ຊ້າກໍຊ່າງມັນ ແຕ່ວ່າມັນໝັ້ນຄົງ ຮຽກວ່າ ອັນພວກຢາກໄດ້ເລັວໆ ລະຫັ້ນບໍ່ໄດ້ຫຍັງຄັກ. ມີວິທີລັດບໍ່ ເຂົາວ່າ ມີ ຜູກຄໍຕາຍເນາະ ຕາສິນ. ຜູກຄໍຕາຍ ເຈົ້າກໍກັ້ນຫາຍໃຈໄວ້ ເຈົ້າຈະຄິດເຖິງຫຍັງຕິ ຈັກລັກ. ຄວາມຄິດມັນໄປປຸງແຕ່ງໄວ້ແລ້ວ ມັນຈັ່ງໄດ້ຊິໄປໄດ້ ແມ່ນບໍ່ລະ? ຄົນລະແບບກັນ. ແຕ່ວ່ານີ້ເຮົາເອົາຄວາມໝັ້ນຄົງ ໄປຊ້າໆ ແຕ່ວ່າໝັ້ນຄົງ ບໍ່ໄດ້ຂ້າມຂັ້ນຕອນ ເວົ້າເຖິງຄວາມຮູ້ສຶກອອກມາເປັນລາຍລະອຽດໄດ້ ແບບບໍ່ແມ່ນການຄາດຄະເນ ຫຼື ໂດຍປະມານ. ແຕ່ວ່າ 18 ຈັ່ງຊີ້ ປະມານ 20 ເຂົາຊິວ່າ ຫຼື 22 23 ເຂົາວ່າປະມານ 20 ເໝືອນເດີມ ແມ່ນບໍ່? ນີ້ຄ່າໂດຍປະມານ ເຮົາບໍ່ເອົາໂດຍປະມານ ເຮົາເອົາເປະ ເຮົາເອົາເປະ. ສືບທອດນິໄສຫຼວງຕາເດ້ ເວລານີ້ເວລາເທົ່າໃດ? ຖ້າ 32 ນາທີກໍວ່າ 32 ນາທີ 1 ຊົ່ວໂມງກັບ 32 ນາທີ ເດ້. ຖ້າໂດຍປະມານວ່າຊົ່ວໂມງໜຶ່ງ ບໍ່ໄດ້ ປ່ຽງຂຶ້ນໃສ່ທັນທີເດ້. ສືບນິໄສແບບນີ້ ຟັງເບິ່ງແລ້ວ ໂອ້ ບໍ່ໃຫ້ມີຄ່າໂດຍປະມານເລີຍ ຫຼວງຕານີ້. ເມື່ອກີ້ເພິ່ນສົມວ່າ ເອົາ ເດີນທາງນີ້ ໄປອຳນາດຈະເລີນໃຊ້ເວລາເທົ່າໃດ? ມາຮອດແລ້ວເພິ່ນຖາມເດ້ ຈາກອຸດອນມານີ້ ແຕ່ວ່າ 2 ຊົ່ວໂມງ 45 ນາທີນີ້ ເດ້. ແຕ່ວ່າໂດຍປະມານ 3 ຊົ່ວໂມງນີ້ແຫຼະ ປ່ຽງໃສ່ເລີຍບັດນີ້. ເລາະໆໆ ຂຶ້ນກາກກີກໃສ່ເລີຍເດ້ ບໍ່ທຳມະດາ. ນີ້ເຮົາຈື່ເອົາຄືຫຍັງ ແຕ່ວ່າເວລາເທົ່ານີ້ເທົ່ານີ້ຕ້ອງເປະ. ຖ້າໄດ້ວິນາທີນຳຫັ້ນຄັກ ຮູ້ຈັກບໍ່? ຍິ້ມ ຖ້າໄດ້ວິນາທີນຳ. ແຕ່ວ່າ 3 ຊົ່ວໂມງ 45 ນາທີກັບອີກ 7 ວິນາທີຄັບ ຈັ່ງຊີ້ ຍິ້ມເລີຍ ຮູ້ຈັກບໍ່ນີ້? ອີພໍ່ໃຫຍ່ບົວບໍ່ແມ່ນທຳມະດາເດ້. ນັ້ນລະ ເຮົາໄປສືບນິໄສເອົາຢູ່ຫັ້ນ. ແຕ່ວ່າອັນສ່ຳນັ້ນກໍຊື່ໆ ສັງເກດເອົາຂະໜາດນັ້ນດອກ. ແຕ່ວ່າ 3 ຊົ່ວໂມງກັບ 40 ນາທີຄັບນີ້ ເທົ່າໃດ ກັບ 7 ວິນາທີນີ້ ຍິ້ມເລີຍ. ນັ້ນຄືຄຳຕອບ ຮູ້ຈັກບໍ່ລະ? ເພິ່ນບໍ່ເອົາເດ້ ອັນປະມານວ່າ ຈັ່ງຊີ້ ບໍ່ມີທາງ ປ່ຽງໃສ່ເລີຍບາດນີ້. ອັນໃດຕ້ອງຈັບຈຸດ ເພິ່ນສອນເດ້. ຜູ້ໃດບໍ່ຮູ້ວ່າເພິ່ນສອນກໍບໍ່ຮູ້ແຫຼະ. ແຕ່ຊິປະມານເອົາ ມີທາງເດີ. ຕ້ອງ ເຮົາໄປວາງເກີບເພິ່ນໄວ້ນີ້ເນາະ. ຖ້າບໍ່ແມ່ນຮອຍເກົ່າກໍບໍ່ໃສ່ອີກເດີ. ໄຄ ໄຄ ຂຶ້ນໂລດເດ້ ເອີ້ນມາໂລດເດ້. ໂຄດພໍ່ໂຄດແມ່ມຶງເດ້ບາດນີ້. ເອົາລະບາດນີ້ ເກີບນີ້ຕ້ອງວາງໄວ້ໝ່ອງເກົ່າຄັກໆ. ເຮົາຕ້ອງຖືໄມ້ນຳທ່ຽງໄປພ້ອມ ຖືໄມ້ນຳທ່ຽງໄປນຳ. ຕ້ອງຕົງເປະເບິດທຸກຢ່າງເລີຍ. ຕົງນີ້ກໍຕ້ອງທ່ຽງຕົງນີ້ ໂຕອົງສາຫຍັງຕ່າງໆ ໃຫ້ມັນໄດ້ເປະເດ້ ຈັ່ງໄດ້. ຕ້ອງມີວິທີຕົວະ ເອົາດິນສໍໄປລັກຂີດໄວ້ ນີ້ ທາງປາຍມັນຢູ່ນີ້ ທາງກົ້ນມັນຢູ່ນີ້ ທາງຂ້າງມັນຢູ່ນີ້ ຂ້າງຊ້າຍຢູ່ນີ້ ຂ້າງຂວາເປັນແບບນີ້ ມັນຈັ່ງໃສ່ເດ້. ຖ້າບໍ່ຊັ້ນນະ ນຳຫາໂລດ ໄມ້ຂໍ້ລໍຄານີ້ແຫຼະນີ້ ສ່ຳຄູ່ມືນີ້ ໄວໆໆໆ ໄປຮອດປ່ຽງ ປ່ຽງເອົາເລີຍເດີ. ນັ້ນເດ ຖ່າຍຮູບໄວ້ຢູ່ ນັ້ນແຫຼະຄວາມຊົງຈຳ ໃສ່ລະ. ນັ້ນແຫຼະ ເບິ່ງເອົາ ເອົາມືຂັດຫຼັງຫັ້ນ ແລ້ວກໍເອົາໄມ້ຄານີ້ໜຶ່ງ ໄປຮອດປ່ຽງເຂົ້າກົກຫູໂລດເດ້. ເຮົາຕ້ອງເຂົ້າໃຈເດ້ອັນນັ້ນ. ເຮົາດ່າຊື່ໆເດ້ເນາະ. ຂອງເພິ່ນນະ ບໍ່ແມ່ນດ່າທຳມະດາເດ້ ດ່າໄລ່ໜີ ຕີພ້ອມ ທຳມະດາບໍ່? ຈະມາຢຽບວັດກູອີກພຸ້ນ ໂອ້ຍ ບໍ່ທຳມະດາເດ້. ຢູ່ຄືເກົ່າ ຂະໜາດນັ້ນ. ຈັ່ງວ່າໃຫ້ທຸກຄົນໃຫ້ແມ່ນຢຳໃນຕົນເອງເດ້. ຂັ້ນຕອນແຕ່ລະຂັ້ນຕອນ ຂັ້ນຕອນ ຖອດອອກມາໄດ້ເລີຍ ຖອດອອກຈາກ ຄວາມຮູ້ສຶກຂອງເຈົ້າຂອງອອກມາໄດ້ເລີຍ. ຂັ້ນຕອນລົມແບບນີ້ ເປັນແບບນີ້ ລົມເຢັນແບບນີ້ ນັ້ນແຫຼະ ຢ່າໃຫ້ພາດ ເອີ້ນວ່າຊ້າແຕ່ໝັ້ນຄົງ. ອັນຊ້ານັ້ນລະເລັວ ຮູ້ຈັກບໍ່? ອັນຢາກໄດ້ເລັວໆນັ້ນລະຊ້າ ຮູ້ຈັກບໍ່ລະ? ເຮັດໄປເລື້ອຍຕົວະ ເຮົາສ້າງເຫດມັນ. ລົມຫາຍໃຈນີ້ໄດ້ແລ້ວ ຖ້າລົມບໍ່ມີແລ້ວ ແຕ່ວ່າອຸນາໂລມໄດ້ແລ້ວນີ້ ຕ້ອງຈັບຄຳເວົ້ານີ້ ຄຳຫຼັກສູດໃຫ້ດີເດ້ ແມ່ນບໍ່ລະ? ຄືບໍ່ຕ້ອງສົງໄສ. ໂອ້ຍ ຊຳນານແລ້ວມັນບໍ່ສົງໄສດອກ ແຕ່ວ່າສ່ວນມາກມັນບໍ່ຊຳນານ ມັນເລີຍສົງໄສ. ນີ້ກະຜູ້ຮູ້ລົມແລ້ວ ກໍໄປຝຶກເອົາເດ້ ພວກຝຶກໃໝ່ໆເດີ ຢ່າໄປລັດຂັ້ນຕອນມັນເດ້. ຢືນກໍຮູ້ລົມຫາຍໃຈກັບອຸນາໂລມເກີດຂຶ້ນໄດ້ ເດີນກໍຮູ້ລົມຫາຍໃຈກັບອຸນາໂລມເກີດໄດ້ ນັ່ງທ່າໃດກໍຊ່າງ ອຸນາໂລມເກີດຂຶ້ນໄດ້ ທັງຫຼັບຕາແລະລືມຕາ ນອນກໍຮູ້ລົມຫາຍໃຈກັບອຸນາໂລມເກີດຂຶ້ນໄດ້ ຢືນເດີນນັ່ງນອນບໍ່ຂາດເຄື່ອນ ເກີດຄວາມເຄີຍຊິນ ແລະ ຊຳນານ ຈົນວ່າຕໍ່ໄປນັ້ນ ຢືນກໍສະເພາະອຸນາໂລມເກີດຂຶ້ນໄດ້ ຫຼືມັນຈະເຄື່ອນຂຶ້ນບົນຫົວເລີຍກໍຊ່າງ. ນີ້ເປັນຊານສອງ ແລ້ວຈັບເອົາດີໆ ບັດ ຢືນກໍໄດ້ ເດີນໄປກໍເກີດຂຶ້ນໜ້າຜາກມັ້ງ ຫົວມັ້ງກໍໄດ້ ຫຼືທ່າມກາງລະຫວ່າງອົກກໍໄດ້ ແຕ່ວ່າໃຫ້ເປັນຄວາມຮູ້ສຶກດຽວ. ຄວາມຮູ້ສຶກເກີດໃນລະຫວ່າງຄິ້ວ ລະຫວ່າງກາງໜ້າຜາກຢ່າງໃດ ບົນຫົວຢ່າງໃດ ໜ້າອົກກໍຕ້ອງຢ່າງນັ້ນ. ບໍ່ວ່າຈະຢືນ ເດີນ ນັ່ງ ນອນ ຈົນຄ່ອງ ຮູ້ຈັກບໍ່ລະ? ຄວາມຄິດເຮົາບໍ່ອອກເດ້ ຮູ້ຈັກບໍ່? ເພາະວ່າເຮົາຈ່ອຢູ່ນີ້ ຢູ່ໃນກາຍ ກາຍເວທະນາຈິດ ຈິດເວທະນາກາຍ ຢູ່ໃນສ່ວນດຽວກັນ. ນັ້ນແຫຼະ ລົດແຫ່ງທຳເຮົາກໍຊິຮູ້ໃນເອງນະ ກາຍເວທະນາຈິດທຳ ຮູ້ຈັກບໍ່? ຢູ່ນີ້ແຫຼະ ມັນຊິຮູ້ຈັກດອກ. ກາຍເວທະນາຈິດທຳ ມັນກໍສະຕິປັດຖານສີ່ຊັດໆ ຮູ້ຈັກບໍ່ລະ? ອັນທີ່ເວົ້າຢູ່ດຽວນີ້ນະ ຢືນເດີນນັ່ງນອນກໍຮູ້ໄດ້ ແມ່ນຊັ້ນທີສາມກໍເໝືອນກັນ ຢືນເດີນນັ່ງນອນກໍຈົນຄ່ອງ ໂລ່ງໂວ່ງໂລ່ງເບົາ ຕົວນີ້ເບົາ ມີແຕ່ຄວາມສະຫງົບ ສະຫງົບຈົນ ແຕ່ມັນມີຄວາມຄິດຂຶ້ນມາຄືວັງເວງແທ້ພຸ້ນເດ້ ເປັນວິໂຫວຫວາເວີກວາກເດ້ ຮູ້ຈັກບໍ່? ຕົວທີສາມ ແຕ່ນີ້ໝາຍເຖິງວ່າ ໜຶ່ງ ຄ່ອງແລ້ວ ສອງ ເປັນເອງ ສາມ ເປັນເອງ ສີ່ ເປັນເອງ ເຂົ້າໃຈບໍ່ນີ້? ຄືໃຫ້ເປັນເອົາເອງ ຜູ້ໃດເປັນຜູ້ຮູ້ ມັນທັງຮູ້ໃນຫັ້ນລະ ຜູ້ຮູ້ມັນກໍມີນັ້ນ ຮູ້ຈາກຈິດ ມັນຮູ້ຈາກທີ່ມັນເປັນເອງ ອັນນັ້ນແຫຼະຮູ້ ຮູ້ເຂົ້າໄປ ບໍ່ແມ່ນຮູ້ໂດຍການຄິດ ແຕ່ວ່າຮູ້ໂດຍການທີ່ມັນເປັນເອງນະ ນັ້ນແຫຼະ. งั้ນເຮົາຊິຟັງທຳຢູ່ ກໍຕ້ອງຈັບອຸນາໂລມຕົວໃດຕົວໜຶ່ງໄວ້ ເຂົ້າໃຈບໍ່ນີ້? ນັ້ນແຫຼະ ເປັນຈັ່ງຊັ້ນ ກໍເລີຍວ່າເອົາຄວາມແມ່ນຢຳ ບໍ່ຄາດເຄື່ອນ ເຮັດໄປເຖາະ ໂດຍສະເພາະໝູ່ ພິກສຸສົງສາມະເນນເຮົາ ເຮົາບໍ່ໄດ້ໄປຫ່ວງການອາຊີບການງານອີ່ຫຍັງແລ້ວ ເຮົາຕັດມາແລ້ວ ເອົາເຕັມທີ່ນະ. ສ່ວນອັນໝູ່ອັນແມ່ຊີກໍຄືກັນ ກໍຕັດອອກມາແລ້ວ ກໍເອົາເຕັມທີ່ ເຕັມທີ່ໃນ ຄືວ່າມາບວດເດືອນໜຶ່ງກໍຊ່າງ ກໍເຕັມທີ່ໃນເດືອນໜຶ່ງ ຢາກວ່າລະ ໃນ 2 ເດືອນ ໃນ 3 ເດືອນ ໃນ 4 ເດືອນ ໃນ 5 ເດືອນຫຍັງກໍແລ້ວ ກໍເຕັມທີ່ໃນນັ້ນແຫຼະ ເພາະເຮົາບໍ່ໄດ້ໄປຫ່ວງການຢູ່ການກິນແລ້ວ ເຮົາບໍ່ໄດ້ໄປຫາກິນ ເຮົາບໍ່ໄດ້ໄປຫາສ່ອນຮວກຄົວຫອຍທາງໃດແລ້ວລະເນາະ ເຮັດເອົາເຕັມທີ່ ບໍ່ໄດ້ຕ່າງກັນເດ້ ຄຳວ່າບວດນີ້ ຖ້າເຮົາສະໝັກໂດຍໃຈແລ້ວ ເຂົ້າໃຈບໍ່ລະ? ສຸດມັນຊື່ໆເດ້ນີ້ ແຫຼະ ບໍ່ມີເພດອີກຕ່າງຫາກເດ້ ອາລົມດຽວກັນ ການກະທຳດຽວກັນເດ້ນີ້ ເຫັນບໍ່ຊັ້ນ? ລົມຫາຍໃຈດຽວກັນ ອາລົມດຽວກັນ ຄວາມຮູ້ສຶກດຽວກັນ ຫຼັກສູດດຽວກັນ ສ່ວນຜູ້ຍັງຫ່ວງເງິນຫ່ວງງານ ເປັນໜີ້ເປັນສິນ ຫຼືນັ້ນນີ້ຢູ່ກໍຊ່າງ ເຮັດມັ່ງບໍ່ເຮັດມັ່ງນະ ຢ່າເພິ່ງມາຖາມວ່າຍອດມັນຄືເພິ່ນເດ້ ຢ່າເພິ່ງ ເຮັດໄປເລື້ອຍໆນັ້ນແຫຼະ ເຮັດຈັ່ງໃດພວກເຈົ້າກໍຕັດບໍ່ທັນໄດ້ດອກ ແມ້ນພວກເຈົ້າຊິເວົ້າມີຄວາມຮູ້ມາກມາຍປານໃດກໍຊ່າງ ຖ້າຍັງວາງບໍ່ໄດ້ກໍແຄ່ນັ້ນແຫຼະ ເກັບໄວ້ກ່ອນ ຢ່າເພິ່ງມາເວົ້າ ຢ່າເພິ່ງມາອວດຮູ້ ຖ້າຮູ້ ຖ້າອວດຮູ້ແລ້ວ ມັນຊິມີມານະທິດຖິ ມັນເຄີຍເວົ້າແບບນີ້ແລ້ວ ເຂົ້າໃຈບໍ່ນີ້? ມັນຊິຖືຄຳເວົ້າ ມັນຊິຕິດ ນັ້ນແຫຼະຄືຕິດ ຕິດຄືໄປບໍ່ເປັນ ຄືບໍ່ຖິ້ມນັ້ນເອງ ຄຳວ່າຕິດ ຕິດວ່າເຈົ້າຂອງຮູ້ ຕິດວ່າກູເປັນອາຈານແລ້ວ ເຂົ້າໃຈບໍ່? ຈັ່ງຊັ້ນ ຄືພະວັງຄິສະຫັ້ນແຫຼະ ຕິດວ່າເຈົ້າຂອງຮູ້ ເຫັນບໍ່? ມັນກໍເລີຍຫຼາຍເດືອນເດ້ ເພິ່ນກວ່າຊິບັນລຸໄດ້ ເຫັນບໍ່ລະ? 4 ເດືອນກວ່າ ຊິ 5 ເດືອນພຸ້ນເດ້. ເປັນອຸປັດຊາ ພະນິໂຄດ ຫຼື ພະນິໂຄຣທະຫັ້ນແຫຼະ ຈົນຕາຍປະພຸ້ນລະ. ແຕ່ຈຶ່ງເກີດຄວາມໂສກເສົ້າເສຍໃຈ ຄິດຮອດອຸປັດຊາ ເຫັນບໍ່ລະ? ເພາະວ່າຫຍັງ? ຄວາມຄິດນຶກຕຶກຕອງ ມີຄວາມລຶກຊຶ້ງກັບອາຈານ ນັ້ນຄືໃຄ່ຄວນຢູ່ສະເພາະໃນອະດີດ ແມ່ນບໍ່ລະ? ລະສັນຍາບໍ່ໄດ້. ເຂົ້າມາຫາພະພຸດທະເຈົ້າ ຂະໜາດຢູ່ຕໍ່ໜ້າພະພຸດທະເຈົ້າ ຄວາມຄິດຍັງໄປຢູ່ໃນອະດີດ. ມາບອກພະພຸດທະເຈົ້າ ຫາວິທີວ່າ ໃຫ້ເຮັດຈັ່ງໃດຜູ້ຂ້າຈັ່ງຊິຄາຍຄວາມເສົ້າໂສກໄດ້ ແຕ່ວ່າຄວາມຄິດນັ້ນຍັງຢູ່ນຳອຸປັດຊາຕອນມີຊີວິດ ເຂົ້າໃຈບໍ່ນີ້? ທັງໆອຸປັດຊາເຜົາແລ້ວນີ້ ເອົາ ຖືແຕ່ກະດູກໄວ້ຢູ່ນີ້. ນັ້ນແຫຼະ ຢູ່ຕໍ່ໜ້າພະພຸດທະເຈົ້າແທ້ໆ ຄັນບໍ່ຟັງເພິ່ນ ມີແຕ່ເວົ້າເພ້ອໄປແຕ່ຂອງເອງນັ້ນນະ. ນັ້ນແຫຼະ ເພິ່ນຈຶ່ງບອກໃຫ້ສູດລົມຫາຍໃຈເຂົ້າເລິກໆ ເພື່ອຊິລຽກສະຕິຄືນມາໃຫ້ມັນຢູ່ປັດຈຸບັນເດນີ້. ຕະກີ້ມັນຢູ່ອະດີດແມ່ນບໍ່? ນີ້ມາເວົ້າກັບພະພຸດທະເຈົ້າ ພະເຈົ້າຂ້າ ຂ້າພະເຈົ້າມີຄວາມເສົ້າໂສກ ຂ້າພະເຈົ້າມີຄວາມຄິດເຖິງ ລະລຶກນຶກເຖິງອາຈານອຸປັດຊາແບບນີ້ ແບບນີ້ ແບບນີ້. ຕອນທີ່ເວົ້າກັບພະພຸດທະເຈົ້າ ພາບຈຳ ສຽງຈຳ ແມ່ນບໍ່? ຄວາມຮູ້ສຶກຕ່າງໆ ຢູ່ໃນອະດີດເບິດ ນັ້ນແຫຼະ. ແຕ່ວ່າບໍ່ຢູ່ໃນປັດຈຸບັນກັບພະພຸດທະເຈົ້າ ນັ້ນແຫຼະ. ພະພຸດທະເຈົ້າກໍຄ່ອຍເວົ້າດຶງສະຕິຄືນມາເລື້ອຍໆໆ ອ່ອນລົງ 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 ເພິ່ນບອກໃຫ້ລົມຫາຍໃຈ ເຫັນບໍ່? ນັ້ນແຫຼະ. ເພິ່ນຈຶ່ງບອກໃຫ້ສູດລົມຫາຍໃຈເຂົ້າເລິກໆ ເລິກເຂົ້າ. ໂດຍຫຼັກສູດວ່າ ເມື່ອຫາຍໃຈເຂົ້າຍາວກໍຮູ້ວ່າຍາວເດ້. ຖ້າຊິເວົ້າຕາມພາສາພວກເຮົາວ່າ ເອົາ ສູດລົມຫາຍໃຈເຂົ້າເລິກໆດູນີ້ນະ. ສູດວືດເຂົ້າ ທັງອອກ ວືດເຂົ້າ ທັງອອກ ນັ້ນ ສະຕິເລີ່ມຂຶ້ນມາ ມາຢູ່ໃນປັດຈຸບັນ ຈຶ່ງມານຶກເຖິງປັດຈຸບັນໄດ້. ເມື່ອມັນຢູ່ໃນປັດຈຸບັນໄດ້ ອະດີດບໍ່ຄິດເຖິງແລ້ວນີ້ ອະນາຄົດກໍເກີດບໍ່ໄດ້ນີ້. ນັ້ນແຫຼະ ຈັ່ງວ່າຫຼາຍຢ່າງ ເພິ່ນຈັ່ງຈັບຈຸດໄດ້ຂອງເພິ່ນເອງດອກ ເຫັນບໍ່? ຈັບຈຸດໄດ້ ອໍ ຄືອັນນີ້ເອງຫັ້ນນະ. ອັນນີ້ເວົ້າແທນເພິ່ນຊື່ໆດອກວ່າ ອໍ ຄືອັນນີ້ເອງ. ຈັບຈຸດໄດ້ເດ້ບາດນີ້. ຖ້າຈິດ ຖ້າໄມ່ຄິດ ໄມ່ນຶກ ໄມ່ຕະລຶກ ໄມ່ຕະລອງ ໄມ່ປຸງແຕ່ງ ໃນຄວາມຢາກໄດ້ ແລະ ຢາກເປັນ ອັດຕາຕົວຕົນຈະເກີດຂຶ້ນມາຈາກໄຫນກັນ? ອັດຕາຕົວຕົນເກີດຂຶ້ນໄດ້ ເພາະຕ້ອງອາໄສບຸກຄົນ ເຫັນບໍ່? ຈິເຈລຸ ໝາຍເຖິງອາດຈະຄິດເຖິງຮູບລັກສະນະທ່າທາງໃນບຸກຄົນ ສັດ ສິ່ງຂອງ ຄວາມຄິດ ຄວາມນຶກ ຄວາມຕຶກ ຄວາມຕອງ ໂດຍຄວາມຢາກໄດ້ ແລະ ຢາກເປັນ ນີ້ມັນເກີດ ອາລົມຈຶ່ງເກີດ ເພາະຈິດມີທີ່ຕັ້ງ ຕັ້ງກໍໝາຍເຖິງບຸກຄົນທີ່ຄິດເຖິງນັ້ນເອງ. ບາດນີ້ຖ້າໄມ່ຄິດເຖິງເດ ມີສະເພາະລົມເດ ມີສະເພາະລົມໃນປັດຈຸບັນ ໃນຂະນະນີ້ ຄວາມຄິດນຶກຕຶກຕອງເກີດຂຶ້ນບໍ່ໄດ້. ພົບດັບ ວິນຍານດັບ ວິນຍານດັບ ພົບດັບ ຊາດ ຊະລາ ມໍລະນະ ຈະມາຈາກໄຫນກັນ ຕົວນີ້. ນັ້ນແຫຼະ ຍັງວ່າເພິ່ນບັນລຸແລ້ວ ກໍຍັງບໍ່ອາດສາມາດຊິອະທິບາຍພະນິບພານໄດ້ ມີແຕ່ອຸປະມາອຸປະໄມເອົາ ນັ້ນແຫຼະ. ແຕ່ເພິ່ນກໍເປັນຜູ້ເລີດໃນການຕອບຖ້ອຍຄຳ ສະຫຼະສະຫຼວຍໃນການສະແດງທຳຫັ້ນແຫຼະ ເປັນຜູ້ສະແດງທຳໂດຍສະຫຼະສະຫຼວຍ. ນີ້ພູດເຖິງເລື່ອງພະວັງຄິສະ ອັນນີ້ພວກເຮົາທີ່ຜູ້ໃດເຄີຍຝຶກວ່າມະໂນມະຍິດທິ ອາດຈະໄປສາມາດລະລຶກຮູ້ໃນອະດີດຕະຊາດໄດ້ ຊາດນັ້ນຕົກນະລົກ ຊາດນັ້ນເປັນສັດເດຍລະສານ ຊາດນັ້ນເປັນກະສັດລາຊາ ເປັນມະເຫສີ ເປັນຜູ້ມີລິດມີເດດ ແລ້ວຊາດນີ້ມຶງເປັນຫຍັງ? ເຂົ້າໃຈບໍ່ລະ? ມຶງຄືຍັງມານັ່ງເຂົ້າໝໍ້ຢູ່ນີ້ຢູ່? ມຶງຄືມາຫິວເຂົ້າ? ມຶງຄືມາຮ້ອນ? ມຶງຄືມາໜາວຢູ່? ເຂົ້າໃຈບໍ່ລະ? ນັ້ນແຫຼະ ບໍ່ສົມຄວນທີ່ເຂົ້າໄປຫຼົງໄຫຼຈັ່ງຊີ້ນະ. ຖ້າຍັງມີຊາດໜ້າອີກກໍໄປທຸກອີກແບບນີ້ ກໍຕ້ອງໄປທຳມາຫາກິນໄປສ່ຳຕາຍຄືເກົ່າຢູ່ເນາະ. ເກີດເປັນອີ່ຫຍັງກໍຊ່າງ ນີ້ ຂຶ້ນຊື່ວ່າບໍ່ທຸກບໍ່ມີເລີຍ ເຫັນບໍ່ລະ? ຄິດວ່າໃນສູງສຸດໃນສະໄໝນີ້ກໍຖືກຍົກຍ້ອງວ່າເກີດເປັນເຈົ້າຟ້າມະຫາກະສັດ ເປັນສູງສຸດແມ່ນບໍ່? ລອງລົງມາກໍຄືເປັນເສດຖີເນາະ. ນີ້ເອົາສູງສຸດນີ້ທັງສອງ ເສດຖີກັບເຈົ້າຟ້າມະຫາກະສັດ. ປ່ວຍບໍ່? ປ່ວຍ. ເຈັບປວດບໍ່? ເຈັບປວດ. ພັດພາກຈາກສິ່ງທີ່ຮັກບໍ່? ພັດພາກ. ຕາຍບໍ່? ຕາຍ. ແນ່ ຂຶ້ນຊື່ວ່າເກີດແລ້ວກໍແກ່ເຈັບຕາຍສະເໝີກັນເບິດເດ້ບັດນີ້. ບັດນີ້ຄົນທີ່ເປັນຄົນຍາກຈົນເດ້ບັດນີ້ ແກ່ເຈັບຕາຍສະເໝີກັນເບິດເລີຍ ບໍ່ມີຜູ້ໃດໄດ້ປຽບ ແມ່ນບໍ່ລະ? ແກ່ເຈັບຕາຍເໝືອນກັນ. ເຈົ້າຟ້າມະຫາກະສັດ ພະລາຊາແຕ່ລະປະເທດ ຕາຍມາເລື້ອຍໆຢູ່ແມ່ນເນາະ. ປ່ວຍເປັນໂລກນັ້ນໂລກນີ້ຄືກັນນີ້ແຫຼະກັບພວກເຮົາ ແມ່ນບໍ່ລະ? ເສດຖີມະຫາເສດຖີກໍປ່ວຍເປັນໂລກນັ້ນໂລກນີ້ຄືກັນ ແມ່ນບໍ່ລະ? ແນ່ ຊິໄປສະອອນຫຍັງເຮົາ ໃນເມື່ອລົມຫາຍໃຈເຮົາກໍມີຄືກັນຢູ່ແມ່ນ. ບໍ່ມີລົມຫາຍໃຈມັນຕາຍເດ້ເນາະ. ລົມຫາຍໃຈມີສະເໝີຢູ່ ຂາດແຕ່ສະຕິເທົ່ານັ້ນເດ້ບາດນີ້ ເຫັນບໍ່ລະ? ຂາດແຕ່ຄວາມນຶກເຖິງລົມຫາຍໃຈ. ອັນນີ້ຂຶ້ນຢູ່ກັບຄວາມພຽນ ຄວາມອົດທົນ ຄວາມພະຍາຍາມຂອງໃຜຂອງມັນ. ອັນນີ້ ສ່ວນທຳມະທີ່ພະພຸດທະເຈົ້າສະແດງວາງໄວ້ແລ້ວ ເພິ່ນກໍວາງໄວ້ສະເໝີກັນ. ເພິ່ນກໍບໍ່ໄດ້ລຳອຽງໃຫ້ຜູ້ນັ້ນຫຼາຍກວ່າ ໃຫ້ຜູ້ນີ້ໜ້ອຍເດ້ ສະເໝີກັນເບິດ. ນັ້ນແຫຼະ ຈັ່ງວ່າ ເຈົ້າຊິປະຕິບັດ ເຈົ້າຊິຮູ້ເຫັນຫຍັງມາກມາຍພຽງໃດກໍຊ່າງເຖາະ ຖ້າເຈົ້າຍັງມີອາລົມພໍໃຈ ແລະ ໄມ່ພໍໃຈນີ້ ໄປເກີດທຸກຄືເກົ່າ. ບໍ່ຕ້ອງງຶດ ບໍ່ຕ້ອງສະອອນ ຈັກວ່າ ຜູ້ນັ້ນເຫັນນັ້ນ ຜູ້ນີ້ເຫັນນີ້ ຜູ້ນີ້ເປັນນັ້ນ ຜູ້ນັ້ນເປັນນີ້ ແບບນັ້ນແບບນີ້ ເວົ້າເກັ່ງປານໃດກໍຊ່າງ ອັນໃນການໄປເຫັນ ມີຄວາມສາມາດມາກມາຍພຽງໃດກໍຊ່າງ ຫູທິບຕາທິບ ແມ້ກະທັ່ງເຫາະເຫີນເດີນອາກາດກໍຊ່າງເຖາະ ກໍເຫາະເຫີນເດີນອາກາດໄປແກ່ ໄປເຈັບ ໄປຕາຍເໝືອນກັນນັ້ນແຫຼະ ແມ່ນບໍ່ລະ? ຊັ້ນຕົວະ ຈັ່ງວ່າເຮົາຈຶ່ງໃຫ້ຢຸດຄວາມທະເຍີທະຍານຢາກ ໃນຄວາມຢາກໄດ້ ແລະ ຢາກເປັນ. ແມ້ແຕ່ອະລະຫັນກໍບໍ່ເປັນ ນີ້ຈັກວ່າລະ. ຂໍໃຫ້ມີສະຕິລະລຶກຮູ້ ທຳຄວາມຮູ້ສຶກຢູ່ໃນລົມຫາຍໃຈເຂົ້າອອກຂອງເຮົານີ້ໜຶ່ງ ແລ້ວກໍຫຼືຢູ່ກັບອຸນາໂລມ ຢູ່ໃນຄວາມຮູ້ສຶກໃນກາຍຂອງເຮົານີ້ ເຮັດຢູ່ແຄ່ນີ້ແຫຼະ ເຮັດໄປຈົນຕາຍພຸ້ນລະ. ແມ່ນບໍ່ເຮັດກໍຕາຍຢູ່ແມເນາະ. ນັ້ນແຫຼະ ລວຍກໍຢ່າໄປງຶດ ກໍລວຍໄປຕາຍນັ້ນແຫຼະ. ດີບໍ່ດີແປນແຄ່ຄວາມຄິດຂອງເຮົາວ່າເຂົາລວຍຊື່ເດ້ ຕັ້ງແຕ່ໜີ້ເປັນເທົ່າໃດພັນລ້ານເນາະ. ເຫັນຂີ່ລົດຄັນງາມໆ ແຕ່ງໂຕດີໆ ມັນນອນຫຼັບບໍ່ລະ? ມັນວ່າເອົາຕີນໄກ່ໜ້າຜາກພຸ້ນບໍ ມັນກຸ້ມໃຈເລື່ອງໃຊ້ໜີ້ເນາະ. ນັ້ນແຫຼະ ເຮົາຈຶ່ງບໍ່ງຶດ ກໍເລີຍມາສະຫຼຸບຄຳວ່າ ພາສາຫາກິນຊາມຕາຍ. ພວກເຮົາບໍ່ມີຫຍັງເລີຍ ຫັ້ນດີເດ້ ເຮົາຈັ່ງບໍ່ເສຍດາຍເນາະ. ອັນນີ້ເຮົາບໍ່ໄດ້ມີສົມບັດອີ່ຫຍັງເລີຍ ພໍໃຫ້ໄປຄິດເຖິງຄິດຮອດ ບໍ່ມີແນວເສຍດາຍເດ້. ນອນຢູ່ໝ່ອງໃດກໍໄດ້ ນັ່ງຢູ່ໝ່ອງໃດກໍໄດ້ ໄປກໍບໍ່ຕ້ອງມີຄົນມາຮັກສາເຮົາດອກ ແມ່ນບໍ່ຊັ້ນ? ຂອງເຂົາເຈົ້າບໍ່ໄດ້ ພວກອັນປະທານາທິບໍດີບໍ ນາຍົກບໍ ຕ້ອງມີຄົນແລ່ນຫຸ້ມ ບໍ່ເປັນອິດສະຫຼະເນາະ. ເປັນຕາຫຼຽວໂຕນເຂົາເດ້ ມາຍຸມມາຍ່າງໄປເນາະ. ເຮົາຫຼຽວໂຕນເຂົາຊ້ຳເດ້. ປະທານາທິບໍດີເປັນ 100 200 ພຸ້ນ ອັນອາລັກຂາ. ໂອ້ຍ ກູຊິໄປຍ່ຽວໃສກໍບໍ່ໄດ້ ຕ້ອງໄປບັງເອົາ. ອັນນີ້ເຮົາ ໂອ້ຍ ບໍ່ໄດ້ສົນໃຈແລ້ວ ນັ່ງປັບລົງກໍຍ່ຽວໃສກໍຍ່ຽວແມ່ງໂລດເດ້ ບໍ່ມີຜູ້ໃດເຫັນເນາະ. ອັນນັ້ນບໍ່ໄດ້ ຊິໄປຢືນຍ່ຽວກະໄດ້ຢູ່ຫັ້ນ ພຸ້ນອາລັກຂາເຕັມຢູ່ ຢາກອາຍຄົນເນາະ. ຊິໄປກິນອີ່ຫຍັງກໍພຸ້ນ ບະລຶມບະລຶມບະລຳໄປລະກ່ອນລະ. ມັນກໍບໍ່ລຳຄານບໍເນາະ. ພວກເຮົາໄປສະບາຍເນາະ ແຕ່ເຂົາຊິວ່າເຮັດອີ່ຫຍັງໄດ້ແຕ່ລະອັນແຕ່ລະຢ່າງ. ຫາກປວດຍ່ຽວຮຸນແຮງເດ້ ກູຈັກຢືນໃສ່ນີ້ເດ້ ຊິເຮັດຈັ່ງໃດ? ມັນຈັກອາຍເຂົາເນາະ. ຄືຕາສິນສະບາຍເດ້ ເວີມໆໄປ ປວດຍ່ຽວ ກູຍ່ຽວແມ່ງໃສ່ກົກໄມ້ໂລດ. ສະບາຍບໍ່ຊັ້ນ? ນີ້ຍັງບໍ່ໄດ້ ພຸ້ນເຕັມອາກລາກຢູ່ເປັນຮ້ອຍ. ແລ້ວຕ້ອງເຂົ້າຫ້ອງນ້ຳ ຕ້ອງໄປໝ່ອງບັງຢ່າງດຽວຈຶ່ງຊິໄດ້ເນາະ. ຂະໜາດບັງໆຍັງກໍບໍ່ກ້າຂີ້ແຕກແຮງເດ້ ຫຍຸ້ມໄວ້ຈັກໜ່ອຍ. ແຕ່ມັນປູດປາດປົວະລົງຫັ້ນ ຢາກອາຍເຂົາ ຢາກເຂົາຮູ້ຍິນ. ຄ່ອຍຫຍຸ້ມເອົາທີລະໜ້ອຍ ອາດ ອາດ ທີລະໜ້ອຍ. ຕາສິນ ຂອງເຮົາມັນແມ່ນປວະໂລດ ໂລດ ຍາກຫຍັງວະ? ເອົາແມວພວກເຈົ້າກໍຄືກັນລະ ຢູ່ນຳກັນສອງຄົນ ແມວພວກເຈົ້າບໍ່ຫຍຸ້ມໃສ່ໂລດ. ຄ່ອຍອອດ ປູດ ຊັ້ນແຫຼ້ວ ຊັ້ນແຫຼ້ວ. ຢູ່ຜູ້ດຽວອິດສະຫຼະກໍດອກ ປົວະແຫວງລົງຫັ້ນ ລະເບີດທູມໃສ່ໂລດ ຫຍັງກໍເລີຍຍາກຫຍັງ. ຈັ່ງບອກວ່າ ໂອ້ຍ ພວກເຈົ້າຢ່າໄປງຶດ ແລ້ວກໍ ບໍ່ວ່າເສດຖີກໍຈ້າງຄົນມາຮັກສາເຈົ້າຂອງເບິ່ງດູ ບໍ່ມີປັນຍາຮອດຊິຮັກສາເຈົ້າຂອງເອົາເອງເນາະ ເອົາຜູ້ອື່ນມາຮັກສາ ຊັ້ນແຫຼະ. ໃຫ້ເຫັນໂລກນີ້ເປັນກອງທຸກ ໂລກນີ້ບໍ່ມີສຸກເດ້ ໂລກນີ້ເປັນສາລະພັດໄພເດ້ ໂລກນີ້ເປັນກອງທຸກ ມີແຕ່ທຸກກັບທຸກເທົ່ານັ້ນເດ້ ບໍ່ໄດ້ມີອີ່ຫຍັງເດ້. ແລ້ວພວກເຮົາຍັງດີເດ້ ທີ່ພວກເຮົາຍັງມີທີ່ເພິ່ງທີ່ເກາະ ທີ່ວາງຈິດວາງໃຈ ຄືທຳ ຄືຄວາມຈິງທີ່ສະແດງຢູ່ດຽວນີ້. ເຮົາເຫັນອະນິດຈັງ ທຸກສິ່ງທຸກຢ່າງຫາຄວາມຈີລັງຢັ້ງຢືນບໍ່ໄດ້ ມີຄວາມເກີດຂຶ້ນ ປ່ຽນແປງໄປຢູ່ສະເໝີ. ເຮົາເຫັນຊ້າຍສຸດຄືອະນັດຕາ ເຮົາກໍເຫັນຢູ່ແມ່ນ ເຫັນ ບໍ່ແມ່ນຕາຕາເຫັນ ຫູໄດ້ຍິນເດ້ ເອົາໃຈ ຮູ້ຈັກບໍ່ລະ? ເອົາຄວາມເຂົ້າໃຈ ເອົາຄວາມວາງໃຈ ເອົາຄວາມຍອມຮັບ ເຫັນບໍ່? ເຂົາບໍ່ໄດ້ຍອມຮັບເດ້ ເຂົາບໍ່ໄດ້ຍອມຮັບວ່າລູກຫຼານເຂົາຕາຍ ພວກເຂົາລວຍໆ ເຂົາຊິດ່າໝໍດ່າໝາໄປເລີຍເດ້ບາດນີ້ເນາະ. ມີເງິນເທົ່າໃດ ໝໍ ທ່ານດັອກເຕີ ຖ້າເຈົ້າຊ່ອຍຊີວິດລູກຂ້ອຍໄດ້ນີ້ ຂ້ອຍໃຫ້ເຈົ້າເລີຍນີ້ 100 ລ້ານ ແມ່ນບໍ່ຊັ້ນ? ມັນກໍຕາຍຄືເກົ່າ. ຖ້າມັນຕາຍແລ້ວກໍຈົ່ມໄປທົ່ວທີບ ບາດດ່າເຂົາເນາະ. ກູອຸດສ່າເຕັມທີ່ແບບນັ້ນແບບນີ້ ໂວຍວາຍຟູມຟາຍດ່າຜູ້ອື່ນພຸ້ນເດ້. ຈັ່ງຊັ້ນແຫຼ້ວ ສ່ວນພວກເຮົາກໍທຳມະດາ ຖ້າເຮົາຍອມຮັບມັນໄດ້ແລ້ວ ເຮົາລົງມັນໄດ້ແລ້ວ ມັນໃຜຕາຍມັນກໍເປັນທຳມະດາ. ທຳມະຊາດກໍແຄ່ຄວາມເກີດກັບຄວາມດັບນັ້ນແຫຼະເນາະ. ທຳມະຊາດມັນເປັນແບບນີ້ ບໍ່ມີຜູ້ໃດຫຼີກລີ້ໜີພົ້ນໄປໄດ້ແມ່ນ ມັນກໍເປັນສະບາຍໆ. ຕາຍແລ້ວກໍເອົາໄປເຜົາຖິ້ມເທົ່ານັ້ນ. ບໍ່ເຜົາກໍຝັງ ຈັ່ງຊີ້ແຫຼ້ວ. ນັ້ນແຫຼະ ສ່ວນຄົນບໍ່ທັນໄດ້ຮູ້ຈັກຫຍັງ ຍັງງົມງາຍກັບປະເພນີ ຫຼື ຄວາມເຊື່ອຕ່າງໆຢູ່ ແມ່ນບໍ່ລະ? ບາງຄົນຕາຍເບິດ 300,000 400,000 ແທນທີ່ຄົນເປັນຊິພໍໄດ້ເອົາໄວ້ຖ້າລ້ຽງຊີວິດຕໍ່ໄປເນາະ ກັບເອົາໄປໃຊ້ໃນງານຄົນຕາຍ ຄ່າເຫຼົ້າເທົ່າໃດ ແມ່ນບໍ່ຊັ້ນ? ທີ່ຈິງໃສ່ຊອງພະມັນບໍ່ປານໃດດອກນາ ແມ່ນບໍ່? ເບິດແລ້ວງານນັ້ນໃສ່ຊອງພະບໍ່ຖືກອົງລະໝື່ນດອກ. ພະຊຸມມື້ກໍນີ້ໜ້ອຍໜຶ່ງດອກ ອັນໄປສວດກຸສະລາທຳມາໃຫ້ ແມ່ນບໍ່ລະ? ເບິດແລ້ວກໍບໍ່ເທົ່າໝື່ນດອກ ປູ້ນ ເບິດນຳເຫຼົ້າເທົ່າໃດ ແມ່ນບໍ່ຊັ້ນ? ເບິດນຳເຫຼົ້າ ເບິດນຳພິທີຕ່າງໆ ເບິດນຳຂ້າສັດ ຂ້າງົວ ຂ້າຄວາຍ ເບິດນຳຕ້ອນຮັບນີ້ ສອງມື້ ສາມມື້ເຂົ້າ. ໂອ້ຍ ໃສ່ຊອງຊິໃສ່ຫຼາຍປານໃດດຽວນີ້ ບໍ່ໃສ່ຖືກອົງລະພັນດອກ ແຕ່ລະມື້ນັ້ນເນາະ. ແຕ່ວ່າຄ່າເຫຼົ້າກັບຄ່າອາຫານມື້ລະໝື່ນພຸ້ນ 20,000 30,000 ພຸ້ນ. ເອົາແມ້ 10 ອົງ ເອົາໝື່ນ 10 ອົງ ມັນບໍ່ຖືກອົງລະພັນເດ້ 300 500 ບາດນີ້ມາລວບລວມປະມວນເຂົ້າ ເບິດງານນັ້ນເທົ່າໃດ 300,000. ບາດນີ້ເອົາສະເລ່ຍໃສ່ໃຫ້ພະເບິ່ງດູ ຊິຖືກຢູ່ບໍ່ນັ້ນ ແມ່ນບໍ່ລະ? ຊັ້ນແຫຼ້ວ ຖ້າບໍ່ເຮັດກໍບໍ່ໄດ້ ໄທບ້ານເຂົາຊິວ່າ ບໍ່ໄດ້ ບໍ່ຖືກປະເພນີ ຢູ່ນຳເບື້ອນເຂົາຍາກ ຢູ່ນຳບ້ານຍາກ ວ່າເດ້ ຍາກຫຍັງ ມັນບໍ່ໄປຕີໄປຂ້າໄປລັກຂອງໃຜເນາະ. ແລ້ວ ເພາະວ່າຄົນເປັນຂາຍຄົນຕາຍ ມັນບໍ່ແມ່ນຄົນຕາຍຂາຍຄົນເປັນ. ເຂົາວ່າຄົນຕາຍຂາຍຄົນເປັນ ກໍຄົນເປັນນັ້ນແຫຼະຂາຍຄົນເປັນ ຈັກບໍ່ລະ? ພວກເຈົ້າບໍ່ເຂົ້າໃຈທຳມະເອງ. ນັ້ນແຫຼະ ຖ້າເຂົ້າໃຈດີແລ້ວ ບຸນຫຼືບາບ ນະລົກຫຼືສະຫວັນ ໄດ້ກໍເຮັດໄວ້ ກໍເຮັດຕອນເປັນຢູ່ເດ້ ບໍ່ມີເຮັດຕອນຕາຍເດ້. ຕາຍແລ້ວມັນຈະໄປເຮັດຫຍັງໄດ້? ນັ້ນແຫຼະ ຄົນເຮົາຈຶ່ງ ຫຼາຍໆຄົນຈົນເຖິງຂັ້ນເປັນໜີ້ເປັນສິນເລີຍ ເທົ່າດຽວນີ້ກໍມີເດ້ 5 ປີ 10 ປີກໍບໍ່ເບິດ. ໄປຢືມເງິນ ໄປຢືມຜູ້ນັ້ນ ໄປຢືມຜູ້ນີ້ ມາເພື່ອຊິຈັດງານ ບໍ່ວ່າຊິເປັນງານສົບ ບໍ່ວ່າຊິເປັນງານທຳບຸນຫາ 100 ວັນ 100 ປີ ຫຼືແຈກເຂົ້າຫາ ບ້ານເຮົາເອີ້ນແຈກເຂົ້າຫາມັ້ງ. ງານສົບນີ້ກໍໜຶ່ງແລ້ວ ແຈກເຂົ້າຫາກໍອີກ ແມ່ນບໍ່ຊັ້ນ? 5 ປີ 10 ປີຈັ່ງທຳບຸນຫາ ແຈກເຂົ້າຫາ ເພື່ອຊິລວບລວມກັນມາໄດ້. ດຽວເບິ່ງຜູ້ຕົກນະລົກ ຜູ້ເປັນເປດຢູ່ ເປດຢູ່ຫັ້ນເທົ່າໃດປີ ບໍ່ໄດ້ກິນຫຍັງຈັກເທື່ອດອກ ຍາກນຳພວກນີ້ ເນາະ. ເລີ່ມແຕ່ຕາຍ ແຕ່ຊິເອົາໄປເຜົາເລີຍກໍບໍ່ໄດ້. ບາງຄົນກໍຄືບໍ່ຮູ້ວິທີເລີຍແໝ ແບບຕ້ອງເປັນໄປຕາມນີ້ ຕ້ອງເປັນໄປຕາມປະເພນີຂອງບ້ານ ຕ້ອງເຮັດໄປແບບນີ້ເທົ່ານັ້ນ ນັ້ນນະ ບໍ່ຈັກຫຍັງເລີຍນະ. ຕ່າງຄົນຕ່າງທຸກຕ່າງຍາກບັດນີ້ເນາະ. ແລ້ວຜູ້ພາເຮັດກໍເຮັດໄປຕາມຄວາມເມົາ ຄວາມບໍ່ຮູ້ນັ້ນແຫຼະ. ເຮັດຈັ່ງໃດບັດນີ້ ເອົາໄວ້ຈັກມື້ ໄລ່ເບິ່ງເດ້ບັດນີ້ ຜູ້ເຖົ້າ ບໍ່ແມ່ນຜູ້ຮູ້ເດ້ ຜູ້ເຖົ້າຊື່ໆເດ້ ເຖົ້າຫົວຫງອກຊື່ໆເດ້ ເຖົ້າລາຄະ ແລະ ຕັນຫາ ປັນຍາທຶກພ້ອມ. ໄລ່ເບິ່ງ ຕາຍມື້ນີ້ວັນຈັນ ຕາຍ ເອົ້າ ຄືວ່າ ຕາຍວັນເສົາ ເອົາໄປຈັກສາມມື້ ເສົາ ອາທິດ ໂອ້ຍ ອັງຄານໄປບໍ່ໄດ້ ເລີຍເປັນສີ່ມື້. ບາດນີ້ອັງຄານໄປບໍ່ໄດ້ແລ້ວ ໂອ້ຍ ມື້ນີ້ເປັນມື້ບໍ່ດີອີກ ອັນ ອີຫຍັງ ເທົ່ານັ້ນຄ່ຳ ເທົ່ານີ້ຄ່ຳອີກເດ້ ເປັນຫ້າມື້ກໍມີ ທາງໜຶ່ງເບິດໄປ 400,000 ແລ້ວ ຢາກບັດນີ້. ພະມາສວດຊຸມື້ ທີ່ຈິງບໍ່ໄດ້ໃສ່ຫຼາຍປານໃດດອກ ໃສ່ພະນັ້ນນະເນາະ 300 500 ມາລວມແລ້ວມັນພໍແສນຢູ່ ບໍ່ໄດ້ໃສ່ອັນຊອງໃຫ້ພະໄປສວດເນາະ. ປານນັ້ນມາໃສ່ຫຼາຍ ແຕ່ວ່າພະສວດເອົາເງິນຫຼາຍຈັ່ງຊັ້ນຈັ່ງຊີ້ ນັ້ນແຫຼ້ວ ຫາເລື່ອງຊື່ໆດອກອັນນັ້ນ. ເຫຼົ້າສູເປັນແສນພຸ້ນ 200,000 ພຸ້ນ ສູຄືບໍ່ວ່າແດ່ ສູຂ້າງົວຈັກໂຕ ຂ້າຄວາຍຈັກໂຕ ໝູນຳ ຫອຍແຄງ ມະແລງພູ່ພ້ອມ ຈັດພິທົງພິທີອີ່ຫຍັງຕ່າງໆ ສາລະພັດ ດອກໄມ້ພວງຫຼີດ ອັນນັ້ນບໍ່ ອັນທີ່ພາໄປສະຫວັນນະລົກກໍເລີຍເນາະ ໃສ່ດອກໄມ້ພວງຫຼີດ ດອກໄມ້ຈັນ ຈັ່ງຊີ້ແຫຼະ. ຄືບໍ່ມີດອກໄມ້ມະລິນີ້ ເອົາແຕ່ດອກໄມ້ຈັນແຫຼະເນາະ. ຫາດອກຊະບາພຸ້ນ ເປັນຫຍັງໃສ່ ຕາສິນ ເຈົ້າດອກຫຍັງ? ດອກຊະບາບໍ່ເຈົ້າ? ເອົາແລ້ວ ຫາດອກຊະບານຳເຮົາ ເປັນຊັ້ນກໍດອກຫາງນົກຍູງ ແປດແລດໄປໂລດ. ສາມມື້ ສີ່ມື້ເອົາ ເບິດຫຼາຍແສນເດ້. ເພາະວ່າບໍ່ເຂົ້າໃຈຄວາມຈິງ ບໍ່ເຂົ້າໃຈທຳມະ ບໍ່ຟັງ ເຮັດຕາມກັນໄປ ສືບຕໍ່ກັນໄປຈັ່ງຊັ້ນຊື່ໆ. ແລ້ວງານແລ້ວກໍກຸ້ມໃຈເລື່ອງໜີ້ເດ້ບາດນີ້. ຜູ້ບໍ່ແມ່ນອັນເຈົ້າຂອງງານກໍສະບາຍໄປເດ້. ເຂົາກໍບໍ່ຮູ້ຄືກັນ ເຂົາກໍເຂົ້າໃຈວ່າຕ້ອງແບບນັ້ນຈັ່ງຖືກຫັ້ນນະ. ບາດນີ້ພຸ້ນ ອີກ 10 ປີພຸ້ນລະ ຈັ່ງທຳບຸນແຈກເຂົ້າຫາໄດ້ບາດນີ້ ກໍມັນບໍ່ມີເນາະ. ຕັ້ງແຕ່ທຳພິທີນີ້ກໍຜິດພໍແຮງແລ້ວ ຄືຂ້າງົວຂ້າຄວາຍຫຍັງກໍແລ້ວແຕ່ ອັນນັ້ນບໍ່ພໍ ອັນນີ້ບໍ່ພໍ ໄປເອົາເຫຼົ້າຮ້ານນັ້ນຮ້ານນີ້ມາ ເຊັນໄປສາກ່ອນ ຈົບງານຈັ່ງເອົາໄປຈ່າຍເນາະ. ບາງຄົນກໍທຳປະກັນນັ້ນນີ້ໄວ້ເນາະ ບໍ່ພໍຊ້ຳ ຈັ່ງຊີ້ກໍມີ. ນັ້ນແຫຼະ ບຸນຫຼືບາບເຮັດໄວ້ຕອນພີ້ເດີ ຕອນເປັນຄົນພີ້ເດີ ບໍ່ໄດ້ແມ່ນໄດ້ຕອນຕາຍເດ້. ເຜົາວັນອັງຄານກໍບໍ່ໄດ້ ກໍວັນຫຍັງອີກບຸ ວັນສຸກບໍ ວັນສຸກ ວັນອັງຄານບໍ ຫຼືວ່າວັນຫຍັງກໍວ່າໄປ ແລ້ວກໍມີຕອນນັ້ນຄ່ຳ ຕອນນີ້ຄ່ຳອີກເດ້ ຍາກ ຍາກ. ແລ້ວຂອງເຮົາບໍ່ໄດ້ສົນໃຈແນວມື້ນີ້ຢູ່ແລ້ວ ຕາຍຍາມໃດກໍເຜົາແມ່ງໂລດເດ້ ບໍ່ໄດ້ສະອອນເດ້ ມື້ໃດກໍເຜົາໃໝ່ຄືເກົ່າຕົວະເນາະ. ນັ້ນແຫຼະ ໄປ ພິ່ນກໍຈັດພາເຂົ້ານ້ອຍໆ ອີ່ຫຍັງເຂົາເອີ້ນຫຍັງ ທາງນີ້ເອີ້ນຫຍັງ ພາຫຍັງບະ ພາຫງາຍ ພາຂວ້ຳບໍ ພາຂວ້ຳ ພາຫງາຍບໍ ຕັ້ງໄວ້ນຳໂລງ ຕັ້ງໄວ້ຊານເລົ້າມັ້ງ ຫຼືໝ່ອງໃດໝ່ອງໜຶ່ງນັ້ນແຫຼະ ແລ້ວກໍເຄາະໂລງປຸກໆ ພະມາແລ້ວນະ ຮັບສິນເດີ ວ່າເດ້. ບາງເຮືອນກໍຫຼິ້ນແບບຈຸດທູບ ເຝົ້າທູບເຝົ້າທຽນອີກ ບໍ່ໃຫ້ທຽນດັບ ຖ້າທຽນດັບຊິບໍ່ເຫັນທາງໄປສະຫວັນວ່າຊັ້ນ. ໂອ້ຍ ມັນໄປນະລົກແຕ່ທີແລກພຸ້ນ ມັນຈະສະຫວັນໜີແມ່ງບໍ່ແນວນັ້ນ. ນັ້ນແຫຼະ ແຕ່ລະມື້ແຕ່ລະເວັນນັ້ນ ມັນເຄີຍຄິດພຸດໂທ ທຳໂມ ສັງໂຄ ເຄີຍໄຫວ້ພະ ມັນເຄີຍຄິດຊິສະຫຼະໃຫ້ທານ ຮັກສາສິນ ພາວະນາຢູ່ບໍ່ ຈັ່ງຊິວ່າໄປສະຫວັນເນາະ. ນັ້ນແຫຼະ ຈຶ່ງບອກວ່າ ຖ້າຜູ້ໃດຟັງທຳ ຖ້າຜູ້ໃດຄິດໄດ້ ຖ້າຜູ້ໃດກ້າທີ່ຊິແຫວກໝູ່ອອກມາ ເອົາມາເຜົາຢູ່ນີ້ ຫຼວງພໍ່ຊິເຜົາໃຫ້ດອກ. ຕິດຕໍ່ມາ ຕອນນີ້ສົບຢູ່ໂຮງບານ ບໍ່ຢາກຫຍຸ້ງຍາກກັບໄທບ້ານເນາະ ຫຼວງພໍ່ເຜົາໃຫ້ແດ່ ໂທມາຕິ ໃຫ້ເຂົາອີແອດມິນເພິ່ນຮັບເອົາ. ເອົາ ຕຽມຖ່ານໃສ່ຮຽບຮ້ອຍແລ້ວ ເອົາສົບມາເລີຍ ແລ້ວກໍບອກວ່າ ມາຮອດເຮົາກໍຂຶ້ນຕັ້ງໄວ້ເທິງຖ່ານແລ້ວເດ້ ປິດຝາກຶບກັບ ຈູດສູ ຕອນນັ້ນເລີຍບາດນີ້ ພະກັບເພິ່ນກໍໄປຫຸ້ມສັບລາບໃຫ້ຢູ່ດອກ. ດຽວເພິ່ນກໍຊິໄປທຳມະສັງເວດ ຫຼື ປົງອະນິດຈາ ແມ່ນບໍ່ຊັ້ນ? ວ່າຊິອະນິດຈາ ວັດຕະ ສັງຂາຣາ ອຸປາທາ ປັດຈະທຳມິໂນ ອຸປາຈິດຕະວາ ໂນ ອຸປາຈິດເຕ ສັງໂຄ ສັງໂຄ ສຸໂຄມັງ ຫຼືວ່າ ອະຈິຣັງ ວະຈັງ ກາໂຍ ອະທິສເຕ ສຸໂຕ ອະເປຕະວິນຍາໂນ ລັດທັງ ວະກະລິງ ກະລັງມັງ ຫຼືບາງທີກໍຊິພາສວດປະຕິດຈະສະໝຸບບາດມັງ ແມ່ນບໍ່ລະ? ແລ້ວແຕ່ເຮົາຊິວ່າໄປດອກ. ນັ້ນແຫຼະ ເຮົາກໍຢືນວ່າຢູ່ຫັ້ນແຫຼະ ຈັ່ງຊັ້ນແຫຼະ ເຜົາ ໃຜຢາກໄດ້ຂີ້ເຖົ້າຂຶ້ນມາກໍໄປ ຖ້າບໍ່ໄປເຮົາກໍໃສ່ປຸ໋ຍ ເທົ່ານັ້ນເດ້. ໝາກມ່ວງໝາກໝີ່ເຮົາກໍບໍ່ອຶດແມ ໝາກມ່ວງ ໝາກໝີ່ ໝາກຫຸ່ງ ໝູ່ນີ້ເດ້ ປຸ໋ຍ ເທົ່ານັ້ນຕົວະ ກໍບໍ່ມີຫຍັງ ພວກເຈົ້າກໍປະຢັດເງິນເອງບາດນີ້. ຜູ້ໃດໄປຊາປະນິດ ທກສ ຊາປະນິດໝູ່ບ້ານ ກໍເອົາໃບຕາຍນີ້ໄປປະກາດເອົາກັນກໍໄດ້ຕົວະ ຈັ່ງບໍ່ໄດ້ເສຍຫຍັງ ແມ່ນບໍ່ຊັ້ນ? ຖ້າຄົນຢູ່ຈັງຫວັດສະກົນ ມັນຊິພໍ 20,000 ຢູ່ບໍ່ເດ້ ເໝົາລົດມາກໍເລີຍ ຖ້າພວກເຈົ້າເຜົາຢູ່ບ້ານ 500,000 ພຸ້ນ ລອງເບິ່ງແມ່ວະ ເນາະ. ຢູ່ແຖວໝູ່ນີ້ນະ ເໝົາລົດມາຕິ 2,000 3,000 ກໍເໝົາມາຕິ ເທົ່ານັ້ນແຫຼ້ວ. ຢູ່ພາກໃຕ້ພຸ້ນກໍເໝົາມາໂລດ ຖ້າວ່າມັນແພງກໍເລີຍເນາະ. ໂອ້ຍ ຖ້າກູເຜົາຢູ່ພາກເໜືອເອົາ 200,000 ເດ້ ກູວ່າ ກູໄປເຜົາມັນພໍກໍໄດ້ ເຂົາ 20,000 30,000 ນັ້ນເວີຍ ມາຕິເນາະ. ຊັ້ນແຫຼ້ວ ທາງນີ້ຊິຊື້ຖ່ານໄວ້ໃຫ້ດອກ ງ່າຍໆ. ຕາຍແລ້ວ ມັນບໍ່ແມ່ນວ່າຊິໄດ້ບຸນບາດຕາຍ ມັນຕອນເປັນທີ່ເຮົາມີຊີວິດເຮົາເຮັດຢູ່ພີ້ເດ້. ນັ້ນລະ ຖ້າໄດ້ປຽບທຽບ ພະອັນຍາໂກນທັນຍະ ໃຜໄປເຜົາເພິ່ນດຽວນີ້? ເພິ່ນເປັນພະອະລະຫັນພຸ້ນເດ້ລະ. ແຕ່ກໍຕາມຖ້ຳຕາມພູຕາມປ່າທີ່ເຮົາໄປຮູ້ໄປເຫັນມານີ້ ເຮົາກໍຮູ້ໄດ້ ເຫັນກະດູກເປັນພະທາດພະທາດຈັ່ງຊີ້ ເຮົາເຮັດເຮົາກໍທຳວັດ ທຳວັດບູຊາຄຸນພະລັດຕະນະໄຕທຳສົງຮຽບຮ້ອຍ ເຮົາກໍເຮັດໄວ້ ແລ້ວກໍເຮັດ ເອົາແຄ່ເອົາມືກອບໆໃສ່ ແລ້ວກໍກາບ ແລ້ວກໍໜີ ເທົ່ານັ້ນເດ້ລະ. ເປັນພະທາດນຳຖ້ຳນຳຜານຳແຕ່ລະອັນແຕ່ລະໝ່ອງ ເຮົາກໍເຫັນຢູ່ ໃຜໄປເຜົາເພິ່ນຊັ້ນ? ຈັ່ງຊັ້ນແລ້ວ ຄືເປັນອະລະຫັນພຸ້ນເນາະ. ດຽວກໍຖາມວ່າ ຮູ້ໄດ້ຫວັງໄດ້ອະລະຫັນ ກູຮູ້ກໍແລ້ວກັນ. ສູຢາກພິສູດ ສູກໍມາເຮັດຄືກູຕິເນາະ. ນັ້ນແຫຼ້ວ ເຮົາບໍ່ໄດ້ມີອັນແບບພະພຸດທະເຈົ້າດອກ. ພຸດທະເຈົ້ານີ້ເພິ່ນໃຊ້ພຸດທາທິຖານໄດ້ເລີຍເດ້. ທີ່ເພິ່ນວ່ານີ້ ທີ່ວັງຄີສະຮູ້ໄດ້ວ່າໄປນະລົກນີ້ ເພິ່ນກໍພຸດທາທິຖານໄດ້ເລີຍເດ້. ເພິ່ນສາມາດເປີດໄດ້ຕະຫຼອດ. ເຮົາກໍມາຝຶກເອົາຕິ ຜູ້ໃດຢາກຮູ້ເນາະ. ສູເຂົ້າໄປຊານນັ້ນ ຊານນັ້ນ ຊານນັ້ນ ແລ້ວສູກໍຖອຍອອກມາຊານນີ້ປຶບ ສູກໍທຳຈິດວ່າງໆໄວ້ ສູວິຕົກເອົາໄວ້ແລ້ວສາກ່ອນ ແລ້ວຖິ້ມຄວາມວິຕົກ ມັນຈັ່ງຊິເກີດຂຶ້ນເອງດອກ ຮູ້ຕົວະ. ເທົ່ານັ້ນຕົວະ. ໂອ້ຍ ພາສາສ່ຳນີ້ເນາະ ເຫັນໄປເຫັນມາ ມັນບໍ່ຢາກເຫັນຫຍັງເດ້. ມັນເລິງໆຢູ່ນີ້ແຫຼະດີທີ່ສຸດ. ເຫັນແລ້ວມັນຍາກວະ ຍາກລຳບາກ. ເລື່ອງງານເຜົາສົບ ຜູ້ໃດຢາກປະຢັດກໍມາພີ້ຕົວະເນາະ. ຖ້າຜູ້ມີຢູ່ກໍແລ້ວແຕ່ ຊັ້ນແລ້ວ ແລ້ວແຕ່ເຈົ້າຈະຈັດ ເຈົ້າຈະຫວ່ານເງິນຫວ່ານທອງໄປນຳຖະໜົນຫົນທາງ ເຂົ້າຕອກເຂົ້າແຕກກໍເຮັດໄປ ມັນກໍຊັ້ນ ນັ້ນແຫຼະ. ວ່າແຕ່ມີເຫຼົ້າ ມີຂ້າສັດ ບໍ່ມີທາງວ່າພວກຄົນຕາຍຊິໄດ້ໄປບຸນນັ້ນນະ. ຈິດສຸດທ້າຍ ຄືຄວາມຄິດນຶກສຸດທ້າຍຂອງຜູ້ໃດກໍນຶກເຖິງສິ່ງໃດຊິໄປຫາສິ່ງນັ້ນ. ຈິດມີທີ່ຕັ້ງ ເປັນຫ່ວງນາ ມັນຄິດເຖິງນາ ເຖິງສວນຢາງ ແມ່ນບໍ່? ພຸ້ນມັນໄປຄິດນຶກຕຶກຕອງຢູ່ເລື່ອງສວນຢາງ ຫຼືຄິດເຖິງຫຼານ ຄິດເຖິງລູກ ຄິດເຖິງໃຜກໍແລ້ວແຕ່ ມັນເປັນຂອງມັນໄປດອກ. ເອີ້ນວ່າຈິດມີທີ່ຕັ້ງ ມັນໄປຮູ້ຢູ່ກັບບຸກຄົນຜູ້ນັ້ນ ມັນໄປນຶກເຖິງຜູ້ນັ້ນ ແລ້ວປຸງແຕ່ງໄປ ຄວາມຮູ້ສຶກແລ້ວໄປເກີດກັບຄົນຜູ້ນັ້ນ ຄືຄິດເຖິງພຸ້ນ ພວກເຈົ້າຄິດນຶກຕຶກຕອງຢູ່ພຸ້ນ. ນັ້ນແຫຼະ ອາລົມໄປເກີດ ມີທີ່ຕັ້ງ ວິນຍານເກີດ ພົບເກີດ ຊາດຊະລາມໍລະນະກໍເກີດໄປຕໍ່ໄປນັ້ນຕົວະ. ພຸ້ນ ມັນໄປແຕ່ພຸ້ນ. ຖ້າພວກເຮົາມາຝຶກໃນລົມຫາຍໃຈເຮົາ ຝຶກລົມຫາຍໃຈອານາປານະສະຕິເຮົາ ມັນຮູ້ຢູ່ແຄ່ກັບລົມ ມັນບໍ່ໄປຄິດ ມັນບໍ່ໄປຕັ້ງຈິດຢູ່ກັບໃຜ. ຄວາມຮູ້ສຶກບໍ່ໄດ້ເກີດກັບບຸກຄົນ ສັດ ສິ່ງຂອງອັນອື່ນ ມັນກໍຢູ່ໃນຄວາມຮູ້ສຶກຂອງຕົນເອງ ມັນກໍເປັນອຸເບກຂາຂອງມັນເອງຢູ່ແລ້ວ. ຢ່າງໜ້ອຍໆກໍອະນາຄາມີແລ້ວເວີຍ. ນີ້ໜ້ອຍເດ້ ຫຼາຍຄົນອາດຊິຄິດວ່າຫຼາຍເນາະ. ຈັ່ງຊີ້ແຫຼະ ມາຝຶກເອົາ. ຖ້າຜູ້ໃດຝຶກຢູ່ເລື້ອຍໆຈັ່ງຊີ້ ອາເທີໜ້າເຮັດເອົາ. ຄືຢາກໃຫ້ຄົນຢາກໄດ້ເນາະ. ໂອ້ຍ ເປັນຕາຊັງກັບຄົນກໍເລີຍ ສະມາທານ ດຽວຊິດ່າຄົນ. ນະໂມຕັດສະ ພະຄະວະໂຕ ອະຣະຫະໂຕ